ဓမ္မတော်ဝင်စတင်ပါပြီ။ဒီနေ့မြတ်ဗုဒ္ဓဒါသနာတော်နှင့်2521ခုနှစ်ကဇာမောလဝေကျော်9ရက်ခရစ်တက္ကရာ2021ခုနှစ်နိုဝင်ဘာလ12ရက်တနင်္ဂနွေနေ့ညငလာရှိသောကောင်းမြတ်သည့်အချိန်တွင်မန္တလေးတိုင်းဒေသကြီးဆိုင်းသာဆံမြို့နှင့်အကွက်300ကျပ်နှင့်လက်ရွေးကြီးရ ဘုံဇာလောင်အပင်မှာကြီးမှုကျင်းပပြုလုပ်သည့်အထုဓမ္မတွင်အခမ်းအနားဝယ်ယနေ့ညဓမ္မဒါနကုသိုလ်ရှင်ဦးမြအောင်ဦးမောင်မောင်တော်တန်းတွေတို့အားယေရှုရွေးယေရှုရှင်မိခင်ကြီးတော်ကျွန်းအားအမှုထားပြီးကိုတန်းစောမတင်ွဲ့ပါတင်မျိုးစော ဇင်လင်းပိုင်းမိသားစုတို့မှာယတ္တာတာကောင်းမှုပြုရေဆင်းရဲခြင်းပါပူဇော်သည့်ဓမ္မတပင်၌ဟောသည်မင်းမခေါ်ခင်အချိန်လေးတရားတော်ပါတရားတယ်လေဒီစကားလေးကိုဉာဏ်လေးနည်းနည်းကတ်ကြည့်စမ်းပါသေမင်းမခေါ်ခင်အချိန်လေးတဲ့ပါတယ်လေ သာဆိုရင်ပြိဿရေဒုရတွေတတိတံဝေကတရားထားရမှာပါတနေ့ခေါ်မယ်ဆိုတဲ့အဘိဓိပဲဒါမိတ်လို့ဖြစ်မလားအဲ့တော့သေမင်းမခေါ်ခင်အချိန်လေးမှာဒုရတွေလူပြည့်ရခြင်းရဲ့တန်ဖို့ပြည့်ပြည့်ဝဝအဘိဓိပဲရှိအောင်တတိတရားပညာတရားတွေနဲ့ဒုရတွေနေထိုင်ကျင့်သုံးမှဖြစ်မယ် ကိုရှိကသေမင်းခေါ်လို့ပြန်သွားရတဲ့သူတွေလက်ချိုးရည်အတွက်လို့မလားအဲ့တော့သေမင်းမခေါ်ခင်ပျော်နေကြတဲ့သူတွေသေမင်းပေါ်ရတယ်ဘဝအဆုံးမှာအပြုံးပါမှာဘဝနေကုန်အဆုံးသက်တဲ့အချိန်မှာအပြုံးပါနိုင်အောင်ယခုမဆုံးပြီက ပွားထားပါတနေ့ဆုံးရမှာတေချာနေလို့ပါမှန်ရဲ့လားမှုန်နေတဲ့မျက်စိတုံနေတဲ့လက်နဲ့အနှဖာမထိုးနိုင်သလိုမှုန်နေတဲ့မောဟတုံနေတဲ့လောဘဒေါသစိတ်တို့ကိန်းနေရင်လည်းဘုရားမြတ်ဖရာရဲ့တရားတော်မြတ်တွေကိုတို့ချွတ်မှတ်ပွားများအားထုတ်နိုင်မှာမဟုတ်ပါဘူး တရားလမ်းကြောင်းအတိုင်းမလိုက်တန်နိုင်ဘူးဆိုလို့ရှိရင်အားလုံးကလမ်းလွဲပြီးဘဝများစွာဒုက္ခရောက်သွားနိုင်တယ်အဲ့တော့ဒီကနေ့သေမင်းမခေါ်ခင်ချိန်လေးမှာဘုရားရှင်တော်မြတ်ဖရာညွှန်ပြတဲ့တရားလမ်းကြောင်းအတိုင်းလိုက်နာကျင့်သုံးအားထုတ်နိုင်ရစေဖို့ဘဝအဆုံးမှာအပြုံးပါစေဖို့ရန်အတွက်ဘဝဤကုန်အဆုံးသတ်တဲ့အခါမှာကုသိုလ်တွေနဲ့ပြုံးလို့ တရားဓမ္မတွေနဲ့စိတ်ကလေးကိုလောဘဒေါသမောဟမာနတွေမကပ်ရောက်ပဲအပယ်ဆင်းရဲကလွတ်ကင်းလို့နိဗ္ဗာန်လမ်းကြောင်းပေါ်ကိုဖြောင်းမြောင်တန်တန်ကြီးရှောင်လန်းနိုင်ကြပါစေလို့ရည်တံပြီးဟောကြားတော်တရားတော်ဖြစ်ပါတယ်။သေမင်းမခေါ်ခင်အချိန်လေးတရားတော်ဟောတရားတယ်လေ။ဤတရားမစခင်မှာ တရားပိုင်ရှင်သုံးလောကသောတာရှင်တော်ဗုဒ္ဓမြတ်ဘုရားကိုဥဒိမ့်မှာသာလို့ရှစ်ခိုးတဲ့ရှစ်ခိုးတိုင်းမြတ်လို့တဲ့မြတ်လို့တိုင်းပူဇော်တဲ့ပူဇော်တိုင်းတော့အနန္တောအနန္တငါးပါးကိုရိုသေမြတ်လို့လက်ဆွေပြသိမ့်ပါမို့လို့ရှစ်ခိုးပူဇော်ကြတော်လိုက်ကြရအောင်အားလုံးပရိသတ်ကြီးတဏီတဲ့လိုက်ဆိုကြဘုရားအကုန်တော်မင်္ဂလာမြို့ ဘုဇဝါဤအရှင်ဖေယ။ကဲတဏီတဲ့ပူဇော်ရအောင်ဘုရားဂုံတော်မင်္ဂလာမြို့ဘုဇဝါဤအရှင်ဖေယ။ဓမ္မဂုံတော်မင်္ဂလာမြို့ဘုဇဝါဤအရှင်ဖေယ။သံဃဂုံတော်မင်္ဂလာမြို့
ဘုဇာဝါဤအရှင်ဘုရားမိဘကုန်သောမင်္ဂမျိုးဘုဇာဝါဤအရှင်ဘုရားဆရာကုန်သောမင်္ဂမျိုးဘုဇာဝါဤအရှင်ဘုရားသာဓုသာဓုသာဓု အလုံးတော်တရားရှိခင်သူတော်ရှင်ပေါင်းတို့ယခုအချိန်မှစတင်၍မိမိတို့လိုလံပြတာတော်ဣရိယာပုတ်ဖြင့်ဘုရားရှင်တော်မြတ်ဘုရားဤတရားဓမ္မများကိုရိုသေသောကာရဝတရားရှိသလိုမှတ်သားစွာနာကြားနိုင်ကြပါပြီ။ဒီကနေ့ဆင်ရင်ခြင်းပါတဲ့စေတနာရှင်လူငယ်ပေါင်းမြတ်ပုံစွမ်းလုံးအသိကြီးရဲ့ ၅နှစ်6ချိန်မြောက်ဆင်းရင်ခြင်းပါသည်အထုဓမ္မသဘင်အခမ်းအနားမှာဘုရားရှိခင်သူတော်ရှင်အားလုံးတို့အတွက်သေမင်းမဖို့ခင်အချိန်ကလေးတရားတော်နာမည်လေးပြန်ပြောပါဦး။စဉ်းစားကြည့်ရင်တို့တွေကိုယ်လုံးဟာတန်တန်ချက်နဲ့နေရတာမို့လားနေခြင်းသလားဒါဆိုရင်နေခြင်း အနာရှင်နေမင်းပေးတဲ့ဒါသနာပဲနေခြင်းတလောက်မှာနေလို့မရတာနေခြင်းတလို့နေလို့ဖြစ်မလားကုသိုလ်စင်ရတော့ကုသိုလ်စင်အတွေးကုသိုလ်စင်အပြောကုသိုလ်စင်ရဲ့အလုံးသတ္တန်တရားတို့ကလုံးလာတာဆိုတော့ပြိတ္တကြီးအမှားများစွာပေါ့ဗျာကုသိုလ်စင်စိတ်ကမာပဓမေရမတိမနောစိတ်ဆိုတာမကောင်းတဲ့နေရာမှာပျော်မွေ့တာများတယ် သတ္တမတို့ကြောင့်တုံ့ပြန်သင်တို့တည်းရေစိတ်တဲ့စိတ်ကိုတရိယာတရိဆိုတဲ့တရားဖြင့်ဘဂိတာကောင်းစွာမသွေဆောင်ချောက်တော်မူကြကုန်ရသည်ကုရုစေစိတ်တည်းလွန်ချောက်เสียကောင်းဘယ်လိုချောက်เสียကောင်းသလဲလှုပ်ချင်ရလှုပ်တတ်တယ်ပြောချင်ရပြောတတ်တယ် ကျန်နေရကျန်တတ်တယ်ကိုယ့်ရဲ့အလိုမကျဘူးဆိုလို့ရှိရင်ဖယားရဟန္တာအရိယာသူတော်ဆင်များတောင်စော်ကားဖို့ဝန်မလေးဘူးနောက်တစ်ချက်ကပရိသတ်ကြီးကဘာမှာနေကြတိုင်ကြတဲ့လူသားတွေနောက်ပြီးတော့လူသားတွေနဲ့ဟိုတပုံနဲ့ပေါ်ဒီကဘာပေါ်မှာမိတင်းပြီးတော့နေထိုင်ကြတဲ့ပရိသတ်တွေ ဒုဗုံနဲ့တလေးဆံဘဝတိချမဟုတ်ဘူးလေပရိသတ်ကြီးယခုလူတွေရောတလေးဆံတွေရောရောပြီးသူတို့နေကြတာပဲမဟုတ်လားအဲ့တော့လူသားကဘာကြီးကိုကြီးနောက်တလေးဆံကဘာကြီးကိုကြီးတလေးဆံကြီးတွေထဲမှာတကယ်တော့ရဲ့တလေးဆံကြီးတွေစင်စိုးချာစိုးကြီးတွေချင်းသိစိုးတဲ့စိုးကြီးတွေဟာလားဆိုးွားတဲ့ကဘာကြီးတွေလူကိုအန္တရာယ်ပြုတဲ့အဆိပ်ရှိတဲ့ကဘာကြီးတွေများစွာ မရှိကြဘူးလားအေးကြောက်စရာကောင်းတဲ့တတ္တဝါရှိတယ်ဒါကိုအထူးအကျယ်တဝင်းပြောပြစရာမလိုတော့ဘူးကျန်တဲ့တတ္တဝါကြီးတွေအဆိပ်ရှိတဲ့တတ္တဝါတွေကြောက်ရတယ်ဘာဖြစ်လို့လဲဆိုလို့ရှိရင်ဒုက္ခပေးလို့ဘာဖြစ်လို့လဲအဲ့ဒါတလေးဆန္ဒနေပြီးတော့ဒုက္ခပေးတယ်အဲ့တော့သူတို့ဒုက္ခပေးတယ်ဆိုတာလည်းပဲပရိသတ်ကြီး လူတွေကလည်းသူတို့ကိုကြောက်ကြောက်လန့်လန့်သူတို့ကလည်းလူတွေကိုကြောက်ကြောက်လန့်လန့်နဲ့ကို့မှာတဘာဝကပေးထားတဲ့ရှိတဲ့လက်နဲ့နဲ့ကာကွယ်တဲ့သဘောပဲအစွဲရှိတဲ့တဘာဝကအစွဲကိုအာကိုဒီလိုမဟုတ်လားဥโจရှိတဲ့တဘာဝကဥโจကိုအာကိုအစိတ်ရှိတဲ့တဘာဝကပါလဲအစိတ်ကိုအာကိုတဲ့ဒါဟာတဘာဝတရားရဲ့ပြတ်မှတ်တယ်ပေါ့ ပြောကျင်တဲ့ဒိဗေလေးကိုပရိသတ်ရေရောက်အောင်ကြွားကြပါစို့တလေးစံနေရာဘသူကိုဒုက္ခပေးပါတယ်လို့ပဲပြောပြောတကယ်တော့ပရိသတ်ကြီးရေစိတ်ကအလွန်ညံပြင်းလို့စိတ်ကအလွန်ရိုင်းတဲ့အတွေ့အကြုံလောကကိုဒုက္ခပေးတဲ့နေရာမှာလူသားလောက်ပရိသတ်ကြီးမဆိုးဘူးဗျလူသားတယောက်ဒုက္ခပေးပြီဆိုရင် ပရိသတ်ကြီးအားလုံးပြာကျသွားနိုင်တဲ့အဆင့်ကြီးရောက်သွားမယ်။
ပရိသတ်ကြီးသဘောပေါက်ရလားလူသားတယောက်ရဲ့ကြံတန်းပြီးခက်ခံပြီးဆိုလို့ရှိရင်အလုံးပနေရသံသမီးပါဝင်ခြင်းလူတွေရောဒိဋ္ဌိနဲ့ရောအလုံးအလုံးဒုက္ခရောက်သွားနိုင်တယ်ဘယ်လိုလူသားနဲ့အတိပညာကင်းကွာလို့မဖြစ်ဘူးကောင်းပြီအဲ့တော့လူသားဟာစိတ်ဓာတ်အလုံးဉာဏ်ပြင်းလို့အလုံးရိုင်းဆိုင်လို့ ဘလို့မလို့ရှိရင်လည်းပဲပြိတ္တကြီးတစ်ဖက်ဆွံရောက်လို့ဒီကနေ့ကဘာမှကြည့်လိုက်အကျံဖက်ဆိုတဲ့ဝါရအကြည့်လိုက်တဲ့အခါပြိတ္တကြီးစိတ်ရဲ့ခံယူချက်ချင်းကမတူညီကြဘလို့မတူညီသလဲသူတို့ရဲ့စိတ်သူတို့ရဲ့အာယုံသူတို့ရဲ့အယူအဆမှာတခါလဲရိုက်သွင်းထားလိုက်တာဆိုတော့လူတယောက်တတ်ရင်နတ်သမီးတယောက်ရ ဆယ်ယောက်တတ်တယ်ဆယ်ယောက်ရအယောက်တရာတတ်တယ်တရာရတစ်ထောင်တတ်တယ်တစ်ထောင်ရတယောက်နဲ့အများနဲ့ရင်းသီးရတာတန်လေးกว่าမလေးကြောက်စရာအရင်ဟင်ဘုမမယုံနဲ့ဆိုတော့ပြိတ္တကြီးဒီကနေ့မှလည်းပဲမွေးရနံ့နေထုံသိပြီနတ်ပြေကနတ်သမီးတွေလာကြုံမယ်ဆိုပဲเนาะ အဲ့ဒီလိုအဲ့ဒါကိုယုံကြည်လက်ခံပြီးတော့အတိမသွားပြီအမှတ်မသွားပြီအဲ့ဒါကြောင့်အတိခံပြီးတော့တယောက်ကိုရင်းလူထုလူနေရမှာယခုပောက်ခွဲရည်ပေါ်လာတယ်ဒါဘာရန်ညှိုးနေလဲတကယ်တမ်းပြောမယ်ဆိုလို့ရှိရင်တော့ပရိသတ်ကြီးဘာရန်ညှိုးမှမဟုတ်ဘူးအဲ့ဒါပရိသတ်ကြီးအယူမှအတိမအမှတ်မှဆိုတဲ့ဟွာရ ဒီနေ့အဲ့ဒါကြောင့်ခင်မိတဲ့ဟလာအနေအထားမှာနေမျိုးစုံနဲ့လုံချုံရေးမျိုးစုံကားွယ်ပေးလို့ကင်မရာတွေတက်လို့ဘယ်လိုမှလုံးမထွက်နိုင်အောင်လုံချုံရေးတွေထားကြရတယ်နောက်နေတကူကပေါ်လာပြန်လဲဆိုအဲ့ဒီလိုစစ်စေးရေးလုံချုံရေးတွေဦးဇင်းတို့ပြည်တွင်းပြည်ပါ ရုပ်ကြွားတဲ့အခါမှာဒေရင်ကွင်းတို့ဘာတို့မှဆိုလို့ချင်းစစ်စေးရည်အများကြီးလို့ကိုယ်ပမာပြရတော့ပြိတ္တာရေဆရာတော်တန်ခါတော်တွေဆိုတော့ဦးစားပေးဦးဇင်းတို့ကတော့ပြောတယ်ဒါကတော့မင်းတို့ဝတ်တရားရှိတဲ့အတိုင်းလုပ်ပါအသွင်ပြင်ကြည့်ပြီးတော့ဘယ်သူမှမယုံဘူးဒါကတော့သွားရင်နိုင်ရင်သာသနာပြုတယ်ရှင်များကြွားပါဗျာအားမဟုတ်ဘူးမဟုတ်ဘူးကွာဒါမင်းတို့သာသနာပြုကောင်းွယ်လို့ရတယ်ဒါလုပ်ကောင်းတ
ဒါအားလုံးအတွက်ပြိဿကြီးကံကွယ်ပေးတာအဲ့တော့ပြပမှာဆိုလို့ရှိရင်လည်းပဲဒါပို့ပြီးတော့ဟုတ်လားစစ်စစ်မှုတွေအများကြီးပေါ့လေဒီအဲ့တော့ဒါပါလဲဆိုလို့ရှိရင်လူသားချင်းချင်းကိုမယုံကြည်ရဘူးအဲ့တော့မေတ္တာတွေ၆ခန်းကုန်ပြီကရုဏာတွေ၆ခန်းတို့ဘုရားတရားတော်တွေကွယ်ပျောက် ဟိုးပြိတ္တာကြီးဦးစင်းကတော့ရိုးရိုးစင်းစင်းပဲပြောတတ်ပါတယ်အဲ့ဒါညီပါရောက်လို့လေချင်းကြီးလူလေးကြီးကလည်းစက်ယုံကြီးတွေလိုမြင်နေတယ်ကိုယ်စိတ်တယ်ဘလို့မြင်တော့ဒီလေစက်ယုံကြီးမှာဘာမှခံစားချက်မရှိဘူးဟိုမှာဒါအများဆုံးပေါ်လေကိုကြီးဘုရင်ဘုမေတ္တာကရုဏာအနေထားဘာမှပြိတ္တာကြီးမတွေ့ရဘူးမှန်နေအပြည့်နဲ့ တို့ဗမာပြည်လို့ဆိုလို့ရှိရင်တော့အသက်ရွယ်ကြီးတဲ့ပုဂ္ဂိုလ်မတော်တဆရှိတော့ကလေးချော်လဲသွားမယ်ဆိုလို့ရှိရင်အော်တွဲမဲ့သူဒူမဲ့သူနဲ့တိတိမတိတိဒါအရင်နဲ့ပဲဟောမှာပြိဿကြီးဒူမဲ့သူလည်းမဒူတွဲမဲ့သူလည်းမတွဲဝေါ်လူကလည်းကြီးညုံမကလို့လဲညုံမကလို့မထနိုင်မယ်နဲ့ငါလည်းမထိနိုင်ဆိုတဲ့ပုံစံမျိုးမှန်လို့မှန်မလို့တော်တော်ကြောက်စရာကောင်းဟွန်းမှန်တယ်အမီလည်းဒါအလုံးတည်ပြီးသားက
लुल्लते सुरे नियमा सीरी भावनी भामा में शीरो मशीरो रे अगामा प्रेदजी ये निजेमु लुटियाओं ये शीते शीते इते अच्छे दारे हा हम यहाँ सुध आपने प्रेदजी कोई भी आओगे तरह तरह ले बे देखें देखाने
မကင်းညာခန္ဓာရှိနေလို့ရှိရင်အလုံးကတနည်းပစ္စည်းကမပဲတို့တော့မသိခင်လေးမှာဆိုတဲ့အတွေးလည်းမရှိဘူးမသိခင်လေးမှာဘာလို့ပဲဆိုတာမျိုးလည်းမရှိဘူးပြေစောပန်ဒိဋ္ဌာဓမ္မဝါရပဲဟုတ်လားအိစကာမဒီသုံးဝအိမဲစာမဲကာမဂုဏ်ကံစားရှင်းဘွားတွေနောက်ဘွားဒါသာနားမလဲဘူးသိဘူး အဲ့ဒီတော့ဒုပရိသတ်များပြောကျင်တဲ့အသေးပဲကဘာလဲဆိုရင်လူသားကဘာကြီးမှာအသိဉာဏ်နဲ့ခင်းမဲ့သွားလို့အလွန်မြင့်တဲ့စိတ်သက်တွေလွှမ်းမိုးသွားရင်တပတ်စွန်းရောက်လို့ပရိသတ်ကြီးဟာလာအယူမှားတွေကိုလွှမ်းမိုးခံရပြီဆိုလို့ရှိရင်ထိုလူသားကြီးကျန်တန်ပါတယ်ဆိုတဲ့တလေးဆန်တဲ့အစိတ်ပြင်းပါတယ်ဆိုတဲ့တလေးဆန်တဲ့ကိုရွေးကိုရွေးကြောက်စရာကောင်းတယ်လို့ဒါလေးပြောကျင်တာ မင်္ဂလာပါတယ်ကြီးဒီတို့အမေမြန်မာနိုင်ငံတော်ကြီးမှာတော့ဘုရားမြတ်စွာဘုရားရဲ့တရားဓမ္မတွေဘောဝဆင်လာဘုရားဘာသာမြန်မာတို့ရဲ့တားကောင်းသမီးမြတ်တွေဖြစ်ရတဲ့အတွက်ကြောင့်ဇာတာဝင်ကလေးရိမှတ်လို့ဒါဒီကိုပြန်ဖတ်ကြည့်လိုက်မယ်ဆိုရင်ယရဏသုံးပါးဥဒိဋ္ဌာ၍ မာတမိခင်ပွားတန်းစင်သည်အသက်120ရှိသေးသောဂိုင်လူတိုင်းရဲ့ဇာတာဝင်လေးမှာပုပ္ပနမိတ်အတိတ်ကောင်းနမိတ်ကောင်းယူပြီးတော့ယရဏသုံးပါးဥဒိဋ္ဌလို့ပွားခဲ့ပါသည်ဒီလိုမှတ်တမ်းပြင်ထားဘူးလားအဲ့တော့တန်ဖိုးရှိတဲ့ဘဝတန်ဖိုးရှိတဲ့ဘဝကိုတန်ဖိုးရှိအောင်လို့ဒီကနေ့တန်ဖိုးတွေမဲ့ ဒါဥစဉ်လို့ယင်နေအမြဲနေရာပဲရောက်ရောက်ကိုမိသားစုလို့အောင်းမဲ့ပြီးတိုင်းပြည်ကိုချစ်တဲ့စိတ်ကိုယ့်ရဲ့ဘာသာသာသနာကိုကြီးညိုတဲ့စိတ်ကိုယ့်ရဲ့မြမလူမျိုးတွေကိုလူမျိုးချင်းချစ်တဲ့စိတ်ဘာသာသာသနာအမျိုးကုန်ဇာတိကုန်ကိုစောင့်ရှောက်ထိမ ့်သိမ့်တဲ့စိတ်တွေနဲ့ယခုဟောနေတာဒါတေချာကြီးတော့ယင်နေကလာတဲ့စကလုံးနေနဲ့တက်တက်ကြွကြွပြောနေ ဒီကနေ့ပြိတ္တကြီးမျိုးဆက်တဲ့အနာဂတ်ရဲ့လူငယ်လေးဖုံးဖို့တာနဲ့အချိန်ကုန်တယ်တကယ်တော့ဘာဘဝတုဒ္ဓမှာမရှိဘူးဘာပညာမှမရှိဘူးပညာတတ်တွေနဲ့လို့သူတော်ဘာအနေခံရတယ်ကိုမိသားစုကအာမကိုဟုတ်ကိုရက်ွက်ကအာမကိုဟုတ်ကိုမြို့ကအာမကိုဟုတ်ကိုနိုင်ငံကအာမကိုဟုတ်အဲ့တော့နီးမျိုးစုံနဲ့ရည်ရွယ်ချက်မျိုးစုံနဲ့ဟာလာအတန်တိတ်ပြစ်နေတာတွေကိုလည်းပြိတ္တကြီး နားမလဲကြောင်းနားမလဲတော့ဦးဇင်းတို့သိတဲ့မြတ်မြင်တဲ့မြတ်မေတ္တာတရားဖြင့်ကာကွယ်ရေးပြောချင်ပါတယ်ဒီကနေ့လူငယ်တွေရဲ့ရောဂါမှာပြိတ္တကြီးဆေးကြောင်းတယ်ဆေးကြောင်းကြောင်တဲ့ပြဿနာတွေအလောင်းဝင်လာပြီလေဟိုးအစွန်အပြားတောတွေတောင်မှလွယ်လွယ်ကူကူနဲ့ဝယ်လို့ရတယ် အမလေးပရိသတ်ကြီးငွေစေဝါဆေးကြောင်းတွေဆေးပြားတွေနေရာ၃ညနဲ့တော့ဝယ်လို့ရတယ်ပေါ်လိုက်တဲ့ဈေးကနောက်အလကားကိုရအောင်စာမလားယူမလားအလကားကိုရအောင်သေမလားလို့မေးတာနဲ့အတူတူပဲမှတ်တာအချိန်မီဟောထားပါတယ်ဦးဇင်းတို့လည်းဓမ္မပလင်မော်ကဘလောက်ဟောရုံနဲ့မပြတ်နိုင်ပါဘူးအားလုံးဆက်လက်ပြီးဟောပေးကြပါသတိပေးကြပါသာသနာပြုတော်မူကြပါကာကွယ်ကြပါစောင့်ရှောက်ကြပါမေတ္တာကြီးပါလို့ပရိသတ်ကြီးသေမင်းမပ
अन्यों तलुलू डेट नीरे अयुएली तिगने जमाई भाई साया अगोलों अतुई अतारी योरे चिंसी रे बा ती सेरे ये जान जाऊं मलो खां भी बिम बिम बम बम मलो नहीं जारो ले यों ये नलो ये न्यायी पी सोने अम्योगां तास पुरा म्योरे तो रो शाम वाली तो ब्रेड जी लो माले बे ओ मिगरे रिया साबी रो हाला इन्हें आने लो लो निया भी देदे द्वारे गलेरे जी लग जानो ले बे ये गाँव नहीं रे जी बे तो उसे जो लेज़ है सोलोशन बोझी होली रे लोग ये हम
ตรอเย็นเด้มากาวน่ะเวอะไรจังโดปริตันเนี่ยตะมูชีดิบวชกูอติญญ์เก้มเลยอสาอตองอเนอไทอเปาะอโซโกจิตเตยาริกาซาบิโหราเตยาโหรินเนเวตันนาโหรินเยสร้างช่องหมู่ออกมาไม่ชีโหรดิกะลิกขี้จีมาปริตัจจิอลนเย็นเลสยากาวมีตาลิกูอาลองปริตันน้าเลยไปวามายาปริตัจจิ เดี๋ยวเมื่อก่อนเช่นนี้มาเดินบูชีเดือดลูกบวกกูเดินบูชีเอาเนี่ยว่ากูจะตีลาเดียร์ดีกูมิมิเย่ตะลุงตาเดมาเป้าอย่างเอาใจดาวากูจะตีลาเดปัตตะลายปริตาจีเย่ยิ่งขานเนี่ยเลยมันเลยไล่บานเนี่ยยิ่งขานเนี่ยติดขามันเลยไล่บานเนี่ยบานเนี่ยว่า ยังกูยิ่งกายไม่สวยเบ็ดติดกามาเทมาเส้นราชาราเร่ในใจยิ่งกิจอยู่ใส่บ้างเชี่ยเชี่ยบุรีกูช่วยพี่ลูกเวสันสิ่งยิ่งบุกัสซาลูกโอ้มีดมีกาวนี่กบามามีมาสุราฮาเนี่ยแม่เดลูเนี่ยบ้างที่กินนี่ประเดี๋ยวจีโฮจิเมสโลจีเยลีแต่ยังจะเสียเลยกาวเนี่ยโอ้ฮาตาคงจะมีเล็บเพี้ยนอันนี้มา ดูเรื่องจีนประมาณมีลาเรลีแต่ชั่วประมาณเรื่องจีนไปดูอาจารย์บีโอ้ยมาอวสานกับโซยีเรื่องมวยดับแฟนกับขวัญจีเรื่องปัตตาทำไมจีเรื่องมวยดับแฟนปั๊บมีขวัญจีเรื่องปัตตาทำไมดูว่ามีมาเรื่องจีบีโร่เบี้ยวเบี้ยอ๋อดูอยู่แล้วมีดูลุยอาดาชีบีดาปงสังกัดจ่าบีดาเอร่ากูไปดูอดูอยู่จ่าเลยไปดูจ่าเลยดีถ้าเราเชื่อเราจะน้องกันไล่ลูก พ่อมาถ้าเกิดเรื่องอะไรได้ยี่ลอนนี่เนี่ยสักลอนนี่มันย้อนมาผมอยากพูดไม่กี่เรื่องลอนนี่ไว้ผมไม่ยานาผมยานาเป็นผมอะไรตีชาวเวทมันตีบอกว่าง่ามไม่ยานาคุณอะไรตีบาร์เดนมันตั้งแต่เบี้ยวเลยไม่ตีมาเวทแค่ไหนพัดลาเรื่องปงสังกูพี่อืมเอริโก เราบาดายยิ่งบุ่มวยเนี่ยยิ่งมายิ่งบุ่มวยเนี่ยโอ้ซ่าสิ่งยิ่งบุกัสซ่าซาปีกัสซ่าฮ่าบริดาจีอาลูกยักษ์เว็บผิวบีโร่โอ้ที่ฉันเห็นเด็กยักษ์ฉันเห็นเด็กในใจละแต่เราหน้ามาเบาเด็กลีดีกันฮารีเบมีบุบีโร่ดิลูเบมมาตัวมาโอ้เอร่าจังดูบริดาเนี่ยอาดานาผิวเลยสุดเลยเนี่ยมามีมีกูเลยสัมผัสกับพี่เนี่ยเนี่ยบีโร่ชิ่งดิลูเนี่ยเมดิลูโลว์เมสุราเลสเซนกันส่งมาตามมาตาเลยเนี่ยเสียรีโอตะการีโอฮัลโหลไว้หัวป
ยิ่งข้างก็ติดข้างในมาเลยไหลมาเนี่ยบาดายยิ่งบัวมวยวันนี้เด็กกบยังคอยมาบิวไหลมาเนี่ยโดโบว่ามีบารีตีทางกูเวกเรจ้องกันพยาเสรีมียามาอยู่ยายิ่งจิ้มบูบูระสามเป็นมวยอันนี้เวสันเซียนบูกาสามีดอกกูดัสมันในเดือนเช่นเดียมาบ้าสองเช้ายามาบ้าทุกเพศส่วนยาวเด็ก ว่าอะไรน้องบอกใครอ่ะวิสุยอายุมาอเมียมาดีมาแล้วถ้าใครนารีมาลูกก็อยากดีดีเลยเวียร์เราเมย์เพราะว่าสมบัติใดๆอับยงเนี่ยมาดีไหนเมย์เมย์บีดอกเดียวอะไรเมย์เดียร์แล้วยังดีด้วยบีดอกก็อยากดูดีดีเนี่ยเวียร์เราเมย์เดียร์แล้วยังด้วยช่วยเนาะ บอกว่าเมียนซาลูกก็ยาวแต่เด็กแค่ไหนไปได้ยี่พยายามยิ่งยาดอพยายามเอาละซีมันทางเงลูกพยายามได้บีพันเซทางเงลูกบูดาบาดาพยายามดีลูฮอลูดีลูอายุวาดาดีลูเจเนราลูมันมันเนี่ยอะไรลูกมาหูจะน่าทำบาดาเดียเนี่ยตัววาเดียกูเพื่อนยังลู พยายามทารีโลยอภิชีเดลูน้ำมันเชจีทูเกลูอภิชีรามโหภูตบ่าวเดียกูกับอภิชีนี่เลยเอร่ากูพยายามดีเอาเลยอยู่ทุบยากเอร่าพยายามไม่ดอกพี่เสดลงพี่เสดดีเสดจังข้าเสงเยจ้าเสดลูเอริลูตั้มมันเชจีเด็กที่สามีมโหภูทันเซลูเลยไม่ยาว
ဖြစ်စေတီးသေးလို့လည်းမရဘူးဘယ်ပုဂ္ဂိုလ်မှပြိတ္တကြီးရေမရဘူးမရလောင်လေပဲဟုတ်လားဒီပါရမီတော့ခရီးလမ်းကြောင်းကိုပြန်ကြည့်လို့ရှိရင်ဒုက္ခရောက်ခဲ့ရတယ်ဘဝများရှိတာပဲဒါပါလေတို့တို့ပြောအကုတို့ကြောင်းသူကတိရောက်ခဲ့ရတယ်ဒါပါကြောင့်လေတို့တို့ပြောကုတို့ကြောင်း တော့ဘုရားတို့ရဟန္တာတို့မျိုးပိစေကဗုဒ္ဓတို့မျိုးသူတို့မျိုးငါတို့မျိုးဘောရဘာသာတို့မျိုးအခြားဘာသာတို့မျိုးလူတို့မျိုးနတ်တို့မျိုးတိရိစ္ဆာန်တို့မျိုးဒီရက်ွက်တို့မျိုးဟိုရက်ွက်တို့မျိုးမဟုတ်ပါဘူးကုသိုလ်ဆိုလို့ရှိရင်ဘယ်နိုင်ငံကဘယ်လူမျိုးဘယ်သားရောင်ပဲဖြစ်ဖြစ်အနာဝန်စာဒုက္ခဝိပါကလက္ခဏာကောင်းကျိုးချမ်းသာကိုပေးစေတတ်တယ်ဒါကုသိုလ်ရဲ့တတ်တည်လုံးတဲ့သူရပါမယ်မ
ने प्याऊ मधावू लो सांचे दाई यू लो दूधी दावे युवा ने सुरे दबो दावो नाले देवा दासो ये डोबले दामिया मालो यावी ये कु बुढ़ा हो चारो मुदो तिसा सुरे तैयारो म्यादी ऐरा ब्रेड जी बादा तैया को ठुड़ाऊंगी बादा तैया अनेने होरा मोहू तबावा तैया अनेने हो ब्यारो मुगेरा ब्रेड जी बादा तैया ला तबावा तैया ला तबावा सुग्रेगा तबावा चाया में लूराई एट्वेले डी टाइम में पिया नंदी बीमारी ट्वेले डी टाइम पिया त्रिसनी ट्वेले डी टाइम पिया बेनाइंगे बेलुनियो बेनायाओ बेबादा बेबीबी यूचिने यूवारा को यू सलविकी नाथामा नेक खाने खाले में खाने ने योंदी पिसे में योंदी पिसे कोगवे दी पिसे में कोगवे दी पिसे होरा म्यास भाभे यागा कोगवे वो होरा मोगु योंजी वो होरा मोगु लेखन वो होरा मोगु अम्मा ने यादी वो होरा पादी वो के अम्मा ने यादी वो म्यास भाभे यागा होलाई भी हो दुयो ना दुयो मनारे दुलियो अलगाने रे दुलियो अम्मा ने रे दुलियो मदया ने रे दुलियो बादा लुप्पी ने रे दुलियो ये बेबादा ने बे ने रे ब्यो ब्यो कहीं प्रेडा जी खाना को शूटी ला अयोसु वे दुले मोला ये को होने रे पोनी ओजी पोनी लो ममिये ने लूडा दे याऊ लो ममिये ने अयोसु लो ममिये लाइसन के तासो ये खोदू अयोसु सुरो ना दुले अच्छा दूरे ले के धीमा प्रेडा जी अयोसु ये वो जी बिरो ठगा बेबादा योलु या और ये अयोसु या अमेरिकन जबान होला ने दायें दालू अयोसु दे चंग चंग ने या यकाइन में मार्शन प्रेडा जी कोलु या रे ला और ये योई या याऊजा ये योई या मेमा योलु या रे ला ठीवा पे या तो पूरे हो ना तो ดาวเซนเนี่ยก็ด่าตาอ่าโดดาสุดะแม้ขึ้นไม่เอาပြောจะว่าซุออนไลน์หมอยောက်ตัวได้อกาวดอดอดาก็ปริตัยเนี่ยบีพูดไล่ดาเว้ยเป้พูดไล่เอ้อบาดาเตยหมอกูเนาะตบาวะเตยโหราบาดาโหราบาดาเตยหมอโหราบาดาเยอายุอสเตยหลุดีโลเนี่ยเทมะเนเน ตบาวะเตยโยบีวิชุนะมะยุนะตัตตวะริยะกันเลขะนะเลมะขะนะตัตตวะริยะกันถ้าจองเนี่ยสวะพะยากะตัมเปตัตตะกัมมันตะกะกัมมันตะเตวิปะสะติตะระวะริสระกุฑุสินิสระสิทธิ์เอกะอะเมียวๆရှိတယ်ကိုလုတ်ချင်ရလုတ်တယ်ကိုယူချင်ရယူတယ်ကိုယုံချင်ရယုံတယ်ကိုပြောချင်ရပြောတယ်အဲ့ဒါကြောင့်သူတို့ရဲ့ကံတိုင်းစီမံကြလိမ့်မယ်ရဲ့လို့ ตัตตะนะดุโรเสยพะยาရှင်ติอวสังกรุณาภิชูฮ้อจ้าတော်มูเกบาเวตะดิยุนะมะยุนะลักขณะลัมมะกานะก็တော့ตัตตวะริยะกันเมเตะงาพะยาก็တော့ตัปปิญญุตะญาณโนเมียจีภิญตบาวะเตยะโกดีโลเมียนนาถ้างาพะยาเยอายุอสดีโลโลติญญะราမဟုတ်ဘူးရှင်းပြီလားဒါကြမ်းမှာတော့ ตบาวะเตยตบาวะอุปริจองดูเซนขอรอดูหาวงคันนะ
ตมิโรอ่ะดอดาเสียจี้ได้ปู่บาเปียตมิโรติกระเดซูดอดาจี้มีตาสุบอมาเลยเวอ้าดอดาดิบาวันเนี่ยแหละดอดาดิเวนาวซอตมิโรโยดาสวาวงคันมาเลยอาลุงมาเลยเวยุ่งจอกจี้ผิดกูเสียเปียฮ้อไล่ได้เตียตมิโรเลยเวลูจั้นสุดอเตียวนน่ะเลยไม่ยอมตมิโรจุ่ยฉิ่งตันโหลเวล่ะเสียเปียเยเมตตายอมโหลเวล่ะเปีย พี่รออย่าหิแลนานาบ่บ่าวเช่นเบี้ยหอบโยนนี่แกกะเลสิกะวินซาพี่รอตบาวะเตียนเนี่ยบาตาเตียนเนี่ยคว่ชะพี่ตบาวะอุบริสุราย่อมๆไม่ย่อมๆเล็กคันๆมะคันๆเบไหนๆเบลุမျိုးเบตายอกเบปุ๊กกูเบเปียๆลุ่งส่องเจ็ดกะอธิกากูเยสิกะกูบวะปုံเยกูทุบลุบไปเลยเมดอดะสยายชีดูดีเงเยกูปုံทุบไปเลยโลภสยายชีดูดีตะเยกว่ากูปုံทุบไปเลย โมหะสยายมันมุขันยะยินตะไลษันบวะโกปုံทุบไปเลยอัตตมานะโกไม่สนลุแลกไกท้ายินอตุระเกบวะเนี่ยอยันอเยเรโกโผ่ไปเลยแหละอะห่าพยาปัญญาတော်မဟုတ်ဘူးพยาพันธ์ซင်းเจ็บမဟုတ်ဘူးตบาวะอุบริเปรตัจจีบาอุบริยုံเยล่ะไม่ยုံเลยดีใจแลกขันเยล่ะแล้วมะขันเลยดีใจมั้ย ถ้าว่าเจ้าเปล่าได้เลยสมมุติอย่างปริตัญญีเนี่ยเล่มกันหมู่ยงเนี่ยไม่ยงรู้สรว่ากิเลสตาเนี่ยแน่กว่าเนี่ยปริตัญญีอยู่ในหาอมาโกอมันทินเจ้าญาญีเมียนอมันโกတော့อมาทินเจ้าญาญีเมียนตบาวะเตียเนี่ยชุบกั่วดีกูอารมณ์กั่วเปี่ยวดีดูเปี่ยวดูเปี่ยวอย่าเปี่ยวสัดเปี่ยวโหโหเปี่ยวดีเปี่ยวชีอยู่อเสนาอสวยอลันนี่เนี่ยเจ้าโหลกะนี้มาอายุวาระฤวัดปอกนี่ไล่จ๋าอะอายยิเว ဘောက်တဲ့အချိန်မှာတစ်ဖက်ဆွန်းရောက်တဲ့ဝါရအကျန့်ဖက်ဝါရတယောက်နဲ့အများလဲရတာတန်းနေဆိုတော့ပြိတ္တကြီးပါဝင်ရှင်မှာဒုက္ခမရောက်ဘူးလားအစိမ့်ရှိတဲ့တရားဝါဒုက္ခပေးနိုင်ရင်ဘလောက်ပေးနိုင်မှာမို့လဲလူသားတယောက်ကပြိတ္တကြီးအစိမ့်ွေတွေမြန်လွတ်လိုက်မယ်ဆိုရင်သိနေတောင်းနေချီပြီးမသိနိုင်ဘူးလားအေးဒီတန်းရကူလဲလူအုပ်ကြီးလဲပြိတ္တကြီးဟုတ်လားနော်ပြီပါမှာပါဟုတ်လားကားကိုအရင်ပြ
सही गले को क्यों बिन नहीं ले स्वाये तभी शिवो मलोला भया हे राजा मलो पला तबावा ने याने तबावा उगले सुरागो कोई चाहती द्वारी सुरो तो चंदन मारे सुरे देखा दिया हुआ तभी रो नाले द्वारा भी भया วีรอเยดอดาฤาวีรอด้วยเมเยรื่นดูนี่ตะโลบาเวโลแค่นี้โลท่านซ้ําไม่ไล่ตาเนี่ยเนี่ยเนี่ยยินชี้เดสิทธิ์ဖြစ်ดูวีรอเปียงไล่บาบีเปียเด้แค่อารมณ์ปริตัยจีดอดาถั่วตาแลเสยยะกูดอดากะเนี่ยวีรอเปียงไปไล่ตาแลเอ้ถ้าจังโดปริตัยเนี่ยโลบาไม่จีเนี่ยโลบาจีเนี่ยดอดาจีเด้ ดอราจีนมอหะกะพ้องตัวบีดอราวินิเรจิปะตูมะไถ่ลุไม่อยากอูฮ้อล่ะปริตัยเปียวลุไม่อยากเนี่ยเมียเนี่ยอย่างเพชรนี่ดอดาตั่วนี่เบ้เองก็เลยปริตัยเยไอ้นี้จริงฮ้อล่ะสนันตันนาฤเนี่ยมันน่ะบายเออไอ้นี้จริงสรแล้วไถ่เนี่ยตะบอမျိုးเนี่ยมะเลยนี่ดูอะไรฮ้อล่ะเมียอย่างเพชรนี่ล่ะก่อนจ้ะรอดีมาโหตันนาฤจั่วลาบีดอราจั่วนี่เลยจริงสรตันนาฤจั่วลาบีสรดอดาตะมาบะลุเปียวกาก่า ตังกาฤจั่วลาบีสรดอดาตะมาบะลุเปียวกาก่าเด้ตังกากาก่าဖြစ်บีดอดาปริตัยจีบาได้တော့ဘုန်းကြီးจั่วတယ်လို့ပြောជីជីတယ်ပြောရင်ပြောမှာဗောดอดาဝင်နေတယ်အချိန်ဘာမှမသိဘူးအဲ့ဒီဘာမှမသိတာကိုမောဟကိုပြောတာဟုတ်ပြီလားအဲ့ဒီမောဟကပริตัยရေတနေ့စံဘဝကိုထုတ်လုပ်ပေးမယ်
ဒီကြရဲမှာမလေးတဲ့ကြီးယခုလိုဆရာတော်သံဃာတော်တွေကတရားဓမ္မတွေဟောပြောပါတယ်လူကြီးကူမတွေကနေပြီးတော့ဟောပြောပါတယ်အေးအဲ့ဒါကိုပြည့်တဲ့ကြီးမန်ခံပြီးတော့မလိုက်နာဘူးငါတော်သားနဲ့ငါကိုယ့်အကိုပြောတာဘာဖြစ်သေးလဲကိုယ့်အကိုလုပ်တာဘာဖြစ်သေးလဲဆိုတဲ့သဘောမျိုးဘုန်းကြီးသူ့အတူဘလောက်ဟောဟောမောတိတ်လိုက်မယ်မလေးကိုလိုက်နာကြမှာဖြစ်တာဘာဖြစ်တုံးလို့အတန်ထွက်ထွက်မထွက်ထွက်နေကျ
ยาอะไรจะได้ตัวเราเสียนี่เลยเว้ยโลกาเวรนาสงสีดีไล่บีกุศลกุศลดีกันไหนเอาแต่ยาเจนเนี่ยสุดาสิกุเอาละดีกันไหนเอาเจนเนี่ยละแต่ละเรื่องลอบารีดีกันแต่ละเรื่องโทษารีดีกันอีพงนี่เรื่องมหารีกุเอาละดีกันมานารีกุดีกันอารมณ์อะไรเว้ยเนี่ยโอ้โยกาโยอารมณ์โลกนี่ละนั่นนั่นโลกนี่ละแต่ว่าวันยาจีเดียร์ในซาโดกาอันนั้นได้รีบาลาลูกการีชูมีดงนับบีกุศลกุศลกุปรีดายีเอาละ ดีแค่เช่นเดียร์เนี่ยล้อบ้านด้วยมองหามานาดีกว่าสุนุชเช่นเดียร์เนี่ยสร้างอาภีเอาสูบีโร่เลี้ยงเนี่ยนะเดี๋ยวมีมาขอเก่งเช่นเดียกูเลี้ยงเนี่ยนะเลี้ยงเนี่ยนะเดี๋ยวมีขอบินสูรุจีเนี่ยได้จีนีบ้าเผาเปลี่ยนรูดมีอยู่เนี่ยเดียร์มาหมดละเอริเช่นมาเวรนาดีเดลาวีอเมริกามาเบียมาเบียเลี้ยงอเมริกาว่าโอ้อเมริกาว่าตารุเกว่าอุตมีรุเกว่ามันยังเล็กเล็กสุดท้ายว่าเสียว่าขอบีว่า ไม่เอาไปดูละถ้าเกิดเราไม่ได้ยินนั่นไม่อยากนั่นไหนบ้างล่ะเราสองอสวรรค์โกมาวิสุยเสียวอยู่นั่นไหนบ้างล่ะที่เอร่าโยกะพอมีนั่นนั่นขันซาลาลีโยกะโยลุลุนี่ลาลีนั่นนั่นแต่ยังอันนี้เนี่ยเวรนาลีนี่นาราเวรนาไกดาเวรนาปูราเวรนาเอานาเวรนามาข้ามายังไงนาเวรนา เวรนาสุราบาลเล็กขันซาระที่ขันซาระสุราโกโลกาเวรนาสงดีดีที่เสกุดีขันดีขันอากูรับเลยได้ยี่เอริตบอดยาลีน้ำเนี่ยเนาะงานนารางานนาราสุบิโรห์ยากันเนี่ยเปลี่ยได้ยี่กันยี่โยกันยี่เลยเอกาจารอที่เวรนาเย่บอมามาข้ามายังไงเนี่ยอาตีเลยอีรับเลยความยำยำตีมยำยำวิจุดาสุบิโรอเมเปลี่ยได้ยี่ดอราดีทัว ที่เราได้ยาอธิบายอามาหมาดีเว้ยเราโมหะดีเด้อที่แต่ยานธรรมดีพิจารณาบาลีอย่างนี้ยังกูรู้ตอนหลังมันดีกินเฉยลีมาดีมีมะโคกินเฉยลีมาแต่ยานดูท่าแต่ยานดูท่าแต่ยานดูท่าตรีท่าวะตรีท่าวะตรีท่าวะมโหูละมันเลวจ้าวุลีมันเลวบุลีเดี๋ยวเรามาดีอยู่ ถ้าเราบาลเนี่ยมันขันเนี่ยละมันขันเนี่ยละพ่อพี่ได้ดำบารมีชาติฮะพยายามใจเนี่ยจะใช้ด้วยมารอนายเนี่ยมันตั้งมาบ้านเนี่ยมาเล่าเนี่ยมาโกงเนี่ยเอาละมีเสกุอารมณ์อะไรเนี่ยแต่ละเรื่องเวรนาเรื่องดีกันดีกันอ๋อเสียเราเนี่ยก็มโหูละใครไม่ได้ยี่มาไล่ไหน อาชีพตุลุงยังไงนาบีบูลาบีดาวนาบีมาช่วยลุงไม่ยากหรอกกูท้องนาบีเจนนาบีมันเลยไปได้ยี่เดียวแท้กูใช้ในกูเดียวห้องนี่คุณจะมาอีกเนี่ยก็ลุงใช้ในมารู้ผู้กำมาก็ช่วยกองหนุ่มลงงานไล่นาดากูรองงานตีเจนสองคนนั่นลูกคุณยังตัวยันลูกเบียร์จีนรอยองยี่เด็กเล็กในไทยนี่ใช้เดียวเราไปได้ยี่เนาะอะไรเป้าแก่ยาเจ้าอยากกูข้ากูอยากกูพี่ก็มาทางอายุไม่ยาวดอกลี ตมารีเมียเรามาขานายนี้พงศ์ยันเลยหัวไหลดามันรู้ว่าอู้มันรู้ว่าอู้นายยันเลยเผชิญพี่มามันดิ้งโคบีพงศ์จีเจนเดนแต่นายยันเลยใจดังงามันเลยรู้รอดเลยพี่ดีเดนงามันเลยกันเลยบีมาบีไหนโทษอะไรพวกแกเลยได้ยินอะไรสิ่งกูรู้ไรนี่ได้ดีที่สิ่งเด็ดนาราโกเลยได้ยินแต่ถ้าเป็นยา วารียาตัดที่ตมารีสุเรศสังอาณาบิวโหงาวานะแค่สิ่งเหม็นได้เช่นเนี่ยน้องล้อบ้านนั้นทว่าแค่สังว่าไม่โง่ลุ่มไหลบุแต่แค่สังทอดะไม่โง่ลุ่มไหลบุแต่ละเรื่องมหาไม่โง่ลุ่มไหลบุแค่มานะอเมริกาเช่นเนี่ยกูเช่นเนี่ยเบี้ยวเนี่ยงาอะไรแต่บารมีมันยิ่งไม่เช่นหรอกมาเบี้ยวมือเฮ้ไม่โง่ลุ่มไหลบุโซบิโร่
ตถาสิทธิ์เนี่ยอติปัญญาสิทธิ์เนี่ยตติเตยะเนี่ยตมะติเตยะเนี่ยวริยะฤสัยทุบพี่รอดีผู้เยสิทธิ์ကလေးကိုခန္ဓာအပြင်ဘက်ဖွင့်မသွားအောင်ဆိုပြီးလေ့ကျင့်နေတာလေ့ကျင့်နေတာလေ့ကျင့်နေတာသတိထားသတိထားသတိထားဟိုဖြည့်ညစ်ပြီးတောင်းခံကြိတ်မိတ်ပြီးနေရမယ်လို့ဆိုလိုတာမဟုတ်ဘူးအဲ့ဒါကပြိဿကြီးစိတ်ကိုချုံနှောင်ထားစေရမလို့ဘူးဒီခန္ဓာကြီးဆုံးလို့ခြင်းဒီခန္ဓာကြီးဆုံးလို့ခြ
ऐराजाओ ढोगा वेरना सोंदीनी लाई ऐरो योगी का बलाओ बे पुने ने काई ने ने दे ने ने सही मातना ठे ठी मी मताऊ दे ऐरो जाओ ने ने ठाई ने शिवावी ऐरो से गलिगा ये भी ए भी प्रेड वेरना शिरावु इरोमा वेरना रे कौनसों मी ता दाबी सुरोमा ऐ प्रेड जी कोदमा धारे तैया अधे जंबारमी पिवावी सोविरोगे भया ऊचाचे कोग्रोलो म्यावे लोगे प्रेड जी तैया कठाई दे ดิโลนี้จริงอ่ะมาอู้รบริตาจีตะนาเยด้วยไก่ลาไปโซบ่เปียงไล่เปียงเนาะมะสังฆามะเนี่ยหลอกนี่รอสึกก็อโลมะจ่ะเปียงโหบ่เปียงไล่เปียงโหบ่เปียงโลมาบ่มีดีบ่เปียงไล่เปียงโอเคปี้ดีล่ะอะนะตะนันเนี่ยอารมณ์บ่รอมาบ่มีถ้าสึกโหอโลไล่เอ้าเจ้าโดบริตาเนี่ยยะกูเปียงนี่ล่ะก็ไม่มีเยสึกกะลีโกหรอกล่ะตะยาจิ้นท้าเลยสุนาฮะอโลมะไล่เบ้เนี่ยเยยนี่อ๋อเยยนี่อ๋อยะกู ဟုတ်လားလောဘကလွတ်သွားမှပိဋကလွတ်မယ်ဒေါသလွတ်မှငြင်းလွတ်မယ်မောဟလွတ်မှတိစ္ဆာလွတ်မယ်မာနလွတ်မှအတုရကေနဲ့အယံငြင်းဘဝကိုလွတ်မယ်ဗျာသေပေါ့သေဝရောက်တဲ့အခါမှာဝေဒနာတွေနှိမ့်ဆက်လို့အခံရခက်ပြီးဆိုလို့ရှိရင်ပိဋကကြီးလောဘတွေတက်လာမယ်ဒေါသတွေတွက်လာမယ်မောဟတွေဝင်လာမယ်မာနတွေဝင်လာမယ်အဲ့ဒါပိဋကကြီးနော် ဘာနဲ့မှလိုက်ပြီးပြုပြင်မှုမကြိုးစားပါနဲ့ကိုယ်စိတ်ကိုယ်တိုင်အောင်လေ့ကျင့်သားပါဘာနဲ့မှမရပါဘူးနောက်ဆုံးတရားမဲ့ချိန်ရောက်ရင်သေးတာပဲမဟုတ်လားဒါလို့ရလားမရဘူးကိုယ်စိတ်ကိုယ်တိုင်တည်းကြီးလောက်တာအဲ့ဒါပြင်းချင်းနေပြင်းချင်းနေနှိမ့်ဆက်မနေဘူးလားဟေးဒီခန္ဓာကိုယ်ကြီးကသေပြီးတောင်မှသူ့ရဲ့ဟာလာအလုတ်ကကြံသေးတယ်ဘာအလုတ်လေးလဲပုတ်အောင်မဲကွာအောင်မဲနောက်တည်စားအောင်မ
ဒီယောဂန္တတို့ကြီးကသူ့အသူဆက်ပြီးဖောက်ပြန်အောင်မယ်ဟိုနောက်ပဲဆုံးပြိဿကြီးအမုန်းဖြစ်သည်သွားအောင်မယ်ဘိုးလေးနောက်နေပြိဿနဲ့အကုန်လုံးစားကြအောင်မယ်အရေးတွေထွက်မယ်နောက်ဆုံးပြိဿကြီးခြောက်ကအမုန်းဖြစ်သည်ဟုတ်လားအေးဒီယောဂန္တတို့ကြီးကသူ့အသူဆက်ပြီးဖောက်ပြန်အောင်မယ်အဲ့တော့ယခုအသက်ရှိနေတဲ့အချိန်မှာ ဟုတ်လားဒီယုတ်ကြီးကတော့တနေ့ဖယားတောင်မှခန္ဓာဝန်ကြီးမဆွံ့ရဘူးလားညဟန္တာလည်းမဆွံ့ရဘူးလားတို့တွေလည်းမဆွံ့ရဘူးလားဆွံ့ရမှာပဲအဲ့တော့ယုတ်ကြီးပြိဿကြီးသူ့အသူဘက်နဲ့နေနေကိုယ့်ရဲ့စိတ်ကလေးကိုကျင့်တာအဲ့တော့ဒီစိတ်ကဝေဒနာဆုံးသည်တိလိုက်တာဒါမှသာလေပြိဿကြီးကိုယ်စိတ်ကိုနိုင်နေလို့ဒီစိတ်ကဘဝပုံရိပ်တွေကိုကောင်းကောင်းလေးထုတ်ပေးလိမ့်မယ် ကျုပ်ပြုတဲ့ဒါနာသီလတွေကကံပေါ်ရင်အကျိုးပေးမယ်ကံမပေါ်ရင်အကျိုးမပေးနိုင်သေးဘူးအလကားတော့မဖြစ်ဘူးသူတို့ပေးနိုင်တဲ့ဘောဂိတ်ပေါက်ဂိတ်ဖြတ်တဲ့အခါမှာအရေးမကြီးဘူးလားအဲဒီအငွင်းသွားတယ်လက်မှတ်ကလေးပြပြီးတော့ဝင်ရဘုကေတော်ဦးဇင်းတော်ဟာလားလက်မှတ်တွေပါလေလာဖို့နေတာမလုပ်တော့ဘူးဟုတ်လားဘိုင်ဘာနဲ့ပို့လိုက်တော့ဒါလေးပြပြီးတော့ဝင်သွားတာပြီးတော့ အဲ့တော့ဘာပဲဖြစ်ဖြစ်လက်မှတ်မပြရဘူးလားအေးတမလွန်ဆိုတဲ့ဘဝကူးတဲ့အခါမှာလောဘလက်မှတ်ကြီးဆိုလို့ရှိရင်သွားပိတ်တယ်ဒေါသလက်မှတ်နဲ့ဆိုရင်ငရဲမောဟလက်မှတ်နဲ့ဆိုရင်တိရိစ္ဆာန်မာနလက်မှတ်ကြီးနဲ့ဆိုရင်အတူတကယ်နဲ့အယံငရဲလူပြည်နဲ့တန်နဲ့စိတ်ဓာတ်ကိုကပီဆောက်နိုင်မှလူပြည်သွား ဗျမပြည်နဲ့တန်နဲ့ဗျမဝိဟာရတရားဗျမစုတရားလေးပါမေတ္တာကရုဏာမုဒိတာဥပေက္ခာသူတို့စင်ဘဝနဲ့နေတိုင်မှဗျမမြည်သွားနိဗ္ဗာန်ကိလေသာလွတ်သောဝိမု ക്തി စိတ်အရဟတဘုံစိတ်အဲဒီလိုကိလေသာကုန်တဲ့အရဟတဘုံစိတ်မျိုးနဲ့တည်ဆောက်နိုင်မှနိဗ္ဗာန်ကိုမျက်မှောက်ပြုနိုင်မယ်အဲဒါကြောင့်စိတ်ဆိုတာဘဝပုံရယ်စိတ်ဆိုတာဗာလဲ အဲ့တော့ဒီစိတ်တက်တွေရင်ကျေးဖို့အကျင့်မလိုဘူးလားအထီအောင်ကျင့်တာမထီကိုစိတ်ကိုနိုင်ဒီကနေ့ဦးဇင်းတို့လက်လန်းပြည်သမ ्या ယောဂီတွေ
ที่เอาเล่ามาทารองมาเปียงมาเปียงที่จะนายด้วยไหมจะนายเบี้ยบูช่องจะนายเบี้ยยิบเลยได้ยี่ยี่ด้วยดาบูเรนเนกอบีเมเดเนโมเรนเนซาร์เรนเจ้าเท่าไรจะเปียงยอดที่จะนายด้วยโมเบี้ยเปรย์ได้ยี่เบี้ยมาโอเจ้ามาเยียมาเบี้ยลูกบ่าวูท่านากูลูไล่เนรันดีอายุกว่าเด็กมากกว่าเด็กเต็มเบี้ยเนรันดีเลยไปเปรย์ได้ยี่ยี่ยังห้าไม่ยาวหูมันแค่เนรันดีสิ่งกันเด็กท้ายาวเนรันดี เออดีจะนายยืดเว้นบ่ไปได้ยี่อ๋อยาสาบุรียาตามยาดีรียาอะคูรียาอะคันรียาอาชูวานเนี่ยลูไล่ลูเดินอยู่ในสายตาลูก็ว่าเลยทำไมที่มีอย่างลูจะจำมาเนาะยังกูจะโน้ตยาไปเลยหมดเลยลูจีบยาขนาดนี้อ๋อกูเอาเลยยาลูเชียร์ยาเดี๋ยวลูฮัลโหลด้วยกูเดินในฐานะอาตายพ่อลูยาลู เดี๋ยวแม่มาขอเงินเชิงเล่ล็อกกะตาธนาโกสองเจ้าเด็กนี่เนี่ยพี่แม่นาเรียดาธาดูเดี๋ยวเราไม่มีเงินอีริยาโกไม่เอามาอู้ไม่เอาบูลาโกเราไม่มีเงินเจ้าเล่ต้องเสนอโกดาดาบูดูเลยอ่ะงั้นช่วยเลยยาลาไปกูมาหน้าดีถ้าที่มาหน้าเราไม่ไล่บอกกูช่วยกู มาทบุลามาไกบุลามาเอาบุลามาไม่บานเนี่ยต้องเดินในกุนดาดาดีด้วยเนี่ยดีด้านเนี่ยดีเศร้าดาดาดูดูไปฮัลโหลช่วยเจเน่ลูกเจเน่กุ๊กเจเน่ลูกบีบ้าช่วยบีบ้าย้อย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 มาดีมาดีได้ยี่บุลาเรกัยลาเรอ่างลาเรอาดานาฮัดกาวโซนีบีเฮดานาเมอโลมาไลบูโลมาไลบูลอยลอยอุบมาเบียจามาโซอัลลาเอเชโคนีบ้าเนี่ยสมัยจวาลาเรด้ากระโดดสมมาเบียกระโดดสมมาเบียอันนี้ไรกระโดดสมมาเบียกระโดดว่าใช่เบียบีมาลาโร เราพูดยังไงกับเราตรงนั้นไม่ได้รู้ไอ้ตัวเราไม่รู้จักเนี่ยโอ้บ้ามาเบี้ยเจ้าลูกถ้ากูไปได้ใจลูกบ้าก็ช่วยบีบ้าช่วยบีบ้าช่วยบีบ้าอันหลังแต่นาก็ดาวโซลามีแต่ตาเจน่ากูแต่ตาเจน่ากูชิลาจีโผล่ในใจเจนีรามขันยิ้มมือเลยไอ้ตัวแต่ตาเจเนี่ยก็จะเราช่วยบีบ้าช่วยบีบ้าดาวงาบีไอ้ตัวกระโดดส่งกระโดดส่งกระโดดส่งมาช่วยกูมาช่วยกูมาช่วยกูสุดละสิ่งกับไปได้ใจดูเนี่ยมันมีเราห้องมันดาวหนู แต่นอกจากประเทศไทยดอดาเลยก็ทว่าลาวีไปรู้ทว่าลาลาเลยมันเลยกูโจยอ้าวอีดีประเทศไทยแค่เนียบีเออเราดอดาสนุนสนุนดีกันดีกันดีกันเราดอดาอะไรเนียมันวิโรดอดาอะไรได้วิโรดูเนียมันยาดอกยิ้มยันหันมันลาโรบ่ฮักกับประเทศไทยมันดีสิบ่ฮักกับมันดีสิบไปรู้มันดีอะไรโยกับพ่อแม่นั่นนั่นขันซาระ ผู้มาเสียอยู่ได้ไปกวยแม่ดูเดียวไม่เสียดีบีรอไปกวยเลยนาเรลูกอดละเกษตรอ้อเสียมาเก่ามึงละถ้าสิโยกันนาราละเสกันนาราละพิโอซันเสกันนาราโยกับไปจีจานเนี่ยกวยเลยลิด้วยควัดเลยลิตู้บาดีดูดีด่ากันเสกดิฉันน่าจะอยู่ในนั้นเนี่ยกวยไปสิดีด่ากันเสก นาเรลูกอนิดากาเสกันเนี่ยขันสามมิลูกยอนิดาโยกาโรดูอัลลูดูพ่อพี่เนี่ยยองเลยเด็กพ่อพี่เนี่ยยองเลยเด็กนั่นเลยดีเนี่ยเด็กเสกุไม่เสกเป็นบีอันยิ่งยามเปรตอะไรกันยาวยี่ฐานเนี่ยกวยอะไรมาดีวูโอ้ทูบแค่เปียอะไรมาดีวูชิราวยี่แค่เปียอะไรมาดีวูแค่ดีอะไรเชื่อมีอะไรเราเสกุในอันดับเสกมันเราเนี่ยจะนำบีให้ดีบี เอร่าโก้อดีตเนี่ยเนี่ยส่วนนั้นดีกันส่วนนั้นดีกันเออไรแต่เจี๋ยลูบ้านลูตัวเราไปด่าลูบีโบลูด่าลูดองเงี้ยลูมัวลูดองได้สั่นลูอีอดัมมานาเรลูตัวเราข้าจารอเอาไปไอ้ยังเงี้ยเรนเนี่ยอดูเลยแกบอกว่าลูบีเราไม่ได้เงี้ยเลยมาแต่โมชีเรจะเชิญดูเลยมาลูบีได้เรลูบัวก็กังวลที่สั่นลู ลูรู้ยังเจนเนี่ยดีด้วยแกกูสิกะลูเบียดูลองกะกูโบไลบีเอริจามาลูเบียบดีจ้าเลยซอซอกันเลมันดีเนี่ยล่ะสโลจีโนบรีดาจีเบลีบาด้วยกูว่าลูเบียดว่าแม่เลมันถ้าส่วนลูเบียนับเบียชาวกันเนี่ยแต่เนี่ยสิสิระนาโง่กูตีสองนายเดียวนับเบียยามาปีเนี่ยแต่เนี่ยสิโก้เมื่อมีนายเดียวตีสองนาย ก็ยังเล่าสองเจ้าก็ใครได้ยี่ยามาเนี่ยใช่ได้ยี่ยามาบีสู้ดาวเนี่ยดูดิสู้ดาวเนี่ยยามา
ဒီနိဗ္ဗာန်ကိုမျက်မှောက်ပြုတယ်ဆိုတာလည်းပဲအရိယာစိတ်ကိုပြောင်းသွားတာဘုဒ္ဓဇင်စိတ်နဲ့အရိယာစိတ်ကိုဘာဖြစ်လဲပြောင်းသွားတာဘုဒ္ဓဇင်စိတ်ဆိုတာကိလေသာအပြည့်အရိယာစိတ်ကတော့ကိလေသာဆိုတဲ့စီတွေခံသွားပြီဒီဘဝဒီခန္ဓာနောက်ဆုံးနေတဲ့နောက်တစ်ဘဝသစ်ဆိုတာပြိတ္တကြီးမရှိတော့ဘူးအဲ့ဒါကိုနိဗ္ဗာန်လို့ပြောပါတယ်နားတော်ကြီး ဘုရားနဲ့ဘဝဟောင်းကံအောင်နေခင်းနှုတ်ပဲလေအာယတိကေဘဝသမိန်တောင်းပြရမယ်ဘဝအသည့်အသည့်တွေမှာဝိရဒာစိတ်သာတမတဲ့စိတ်သာကင်းတော်မူကြပြီအဝိရုံလေးစန္ဒဘဝစီပင်တို့တဲ့မြင်မာရေတို့အတွေ့မျော်လင့်တဲ့အာသာစန္ဒတွေကင်းပြတ်တော်မူကြပါပြီနိဗ္ဗာန်တိတိတာယတယံပရိဘော အယံပရိဘောဤစီမီခွဲသည်နိဗ္ဗာန်တိယတာစီခံမိသာကြွသည်မြီဟာငြိယသလိုပဲခိနမိသာတံမျိုးစေတဲ့ကိလေသာမျိုးစေတွေကုန်ခန်းတော်မူကြကုန်ပြီးသောဒေဒီရာတို့ယန္တာတကင်းရှင်သူမြတ်ကြီးတို့သည်လည်းပဲနိဗ္ဗာန်တိသန္တရာဆက်ရဟအဆက်ပြတ်သည်ဖြင့်ဘဝစံဆုံးချုပ်ငြိမ်၍အပြည့်တိုင်ရုပ်သိမ်းတော်မူကြလေကုန်သည်တည်း ญาณาရှင်သခင်အရိယသူတော်ရှင်ကြီးတွေမှာစေခံမိသာကျွမ်းတဲ့အတွေ့အကြုံမိငိမ့်သလိုကိလေသာဆိုတဲ့စီးရဲနဲ့ခံပါပြီယုံနာနှစ်ပါးခန္ဓာ၅ပါးဆိုတဲ့မိသာကြီးကလည်းပဲဒီဘဝဒီခန္ဓာနောက်ဆုံးပါပဲဘဝသစ်ဆိုတာပြိတ္တကြီးရေမရှိတော့ပါဘူးဝေဘွားခြင်းမရှိရင်သေဆုံးခြင်းရှိအောင်မလားဖြစ်ခြင်းမရှိတော့ရင်ပြည့်ခြင်းရှိအောင်မလားဒီအဲ့ဒါပါပဲ ဒါကြောင့်အရိယသံဃာတော်များမှာတော့ဘဝခန္ဓာစသိမ့်ချုပ်ငြိမ်းယုတ်သိမ့်တော်မူကြပြီဘဝခရီးမြည်ဆုံးသွားပြီဒါဟာအရိယယဟန္တာပုဂ္ဂိုလ်များရဲ့ဘဝသံဃာခရီးပြီးပြီတဲ့တို့များရဲ့သံဃာခရီးရောမပြီးပြီလားအခုမှစလို့လားမပြီးပါဘူးတချို့လည်းစကိုမစရဘူး လမ်းမောကိုမရောက်သေးဘူးကိုယ့်အကိုယ်စင်ချင်းကြည့်ရင်မသိနိုင်ဘူးလားဒီတို့များရဲ့ဘုဒ္ဓဇင်ဘဝမှာဘဝတန်တရာဆိုတဲ့ရည်စီးကြောင်းကြီးထဲမှာကိလေသာပိုက်ပွန်နေဖြန့်ထားတယ်ငားနဲ့တူတဲ့တို့တို့ရဲ့ရည်စီးကြောင်းနဲ့မမျောပါပြီးတော့နေနေကြရတယ်ပိုက်ခဲမိတဲ့ငားတရားတာပဲကိလေသာတွေနဲ့ညှိနေတဲ့တို့ဘုဒ္ဓဇင်သတ္တဝါတွေကိုလို့မဆုံးနာလို့မဆုံးဒေလို့မဆုံးဘဝနေကုန်မချုပ်နိုင်
ตาเล่เข็มบ่สเปญญูญญาติอสัชชิทะเพียงตูว่างาอาโกงากะตุอาโกมิบะกะตาตะมีอาโกตาตะมีกะมิบะอาโกสนีอาเข็มบ่อาโกเข็มบ่กะสนีอาโกโหอะเมียวเมียวเวอะเมียวเมียวเวนาวซ้องน่อเลยปะริตะจี้เอบะดุมะมีโกโลมะยาบาวูเตี่ยวแท้ตวายะเลขยี้สิ้นซาจีมะเตเกลีมาร่อมีโกย่ายะเลโซรา ကံတရားရှိလို့လာဆောင်냐ကံကုံတော့ကိုလန်းကိုမပြန်ရဘူးလားအေးအဲ့ဒီချိန်မှာအာကိုးစရာအစစ်အမှန်ဆိုတာစောစောကပြောတဲ့မိသားစုပိုင်ဆိုင်မှုဒါတွေအာကိုးလို့ရသေးလားကိုကျင့်ထားတဲ့တရားဓမ္မမှာတပါအခြားမရှိတော့ဘူးရှိသေးလားဒါကြောင့်ဘယ်သူကမှမိကိုကိုလည်းမစင်းစားပါနဲ့အရာရာကိုကိုကိုယ်တိုင်လုံးဆောင်နိုင်အောင်ကြိုးစားဘာဖြစ်လို့လဲဆိုတော့ အမောင်းတဲမှာရောက်နေချိန်မှာခုအရေးကောင်ခုအနာမှာမရှိတော့ဘူးရှိသေးရဲ့ဒါဆိုရင်ကိုလက်ဆုပ်လက်ကင်ပိုင်ပိုင်မိမိအားကိုးစရာရှိဖို့ကတော့ကုသိုလ်တနည်းပြောရင်ကိုကျင့်သားတဲ့တရားဓမ္မဒါပဲရှိတော့တယ်မှန်ရလားပရိသတ်ကြီးအဲ့ဒီအကွင့်ရေးတွေမဆုံးရှုံးပါစေနဲ့ဗျာသိမင်းမကောင်းခင်အချိန်လေးမှာပရိသတ်ကြီးရဲ့ရအောင်ယူပါသိတယ်ဆိုတာဝိဇ္ဇာ အကျင့်ဆိုတာသရဏဝိဇ္ဇာနဲ့သရဏရဲ့လိုလောကမှာမျိုးရှိတယ်ဝိဇ္ဇာဆိုတဲ့အသိဉာဏ်ရှိတော်လည်းပဲသရဏဆိုတဲ့အကျင့်မရှိဘူးဆိုရင်နိဗ္ဗာန်မရောက်နိုင်ဘူးရောက်နိုင်ပါမလား
สารณะโดยอัจฉริยะตะเบซ้องยောက်နေတဲ့ပြိဿကြီးအကျင့်နေမရှိဘူးလားဒါပေမဲ့လူပြိဿဘောင်သူတော်ကောင်းတို့ဝိဇ္ဇာဆိုတဲ့အသိဉာဏ်မရှိတဲ့အတွက်ကြောင့်လမ်းမှန်ကိုမရောက်နိုင်ကြဘူးတလွဲ့ချင်းသဖြင့်ခยีမတွင်ဖြစ်လိမ့်မယ်စရဏနေဝိဇ္ဇာချိန်ခွင်ရှာပေါင်းကြိုက်မှာအောင်မကြိုက်နိဗ္ဗာန်သို့ရောက်နိုင်တယ်မှန်လားဂုဏ်ရောင်းနေလက်မလို့စီစီနေတော့เนาะ วันมีกอดตัวด้วยซ้าตะเหมะหาอาภิเตณะลงตัวกอดตัวด้วยตุ้ยตะเหมะหาเตยาภิเตวันมีกอดเนี่ยตัวด้วยซ้าตะเหมะบาภิอาภิเตณะลงตัวกอดตัวด้วยตุ้ยตะเหมะหาบาภิเตยาภิเตไอ้တော့อารมณ์ปริตากูสิทธิ์กูเตยาณะลงตัวไหนอ๋อจูษาตุ้ยตะเหมะเมียนตะเหมะอกုံลงเตยาปะ 39ဒါသာဒါအလုံးကြားဦးတဲ့ကိစ္စဦးဇင်းတို့လည်းရုပ်ပြဦးတယ်အချိန်သိစားတော့မှာဆိုလို့ဒါတွေလည်းချုံးလိုက်ဆံမင်းလေးကိုပဲယူလိုက်ဆံကဲဒီဆံမင်းလေးကိုကြည့်ယောက်ျားဆံမင်းမိန်းမဆံမင်းခွဲလို့ရအမေရိကန်ဆံမင်ဂျပန်ဆံမင်ဟုတ်လားအင်္ဂလန်ဆံမင်ခွဲလို့ရဗုဒ္ဓဘာသာဆံမင်အခြားဘာသာဆံမင်ခွဲလို့ရ စဝိညာစဝိမာပဲအယိုးစုကြီးပဲအပုပ်ကောင်ရုပ်ဆောင်သွားကြတာအတူတူပါပဲပုံမဲ့ခန္ဓာပွမဲ့ခန္ဓာလောက်စားမဲ့ခန္ဓာလောက်ကြမဲ့ခန္ဓာအယိုးတွေကျွေးကြအမှုန့်ပြမဲ့ခန္ဓာဟိုမဲ့ခန္ဓာနာမဲ့ခန္ဓာသိမဲ့ခန္ဓာထူတာပါကြီးအတူတူပါပဲအတူတူပါပဲနောက်တစ်ခုဓာတ်ကြီးလေးပါပေါက်ပြန်တယ်ဘာလေးပါပေါက်ပြန် ဟောဒီအယိုးစုဆိုတဲ့ကိုခန္ဓာကြီးမှာငွေကြီး၄ကောင်ကြိုက်ပြီးအစိတ်တက်တယ်လို့ယခုနည်းနည်းလေးထိုင်တာကြာလာတော့အောက်ကအမာနဲ့တွေ့တော့ဘာဖြစ်လာလဲခုံလာတယ်ကျင်းလာတယ်ကြိုက်လာတယ်တောင်းလာတယ်တင်းလာတယ်ပူလာတယ်နာလာတယ်အောင့်လာတယ်အစိတ်တက်တာအစိတ်တက်လူတိုင်းလူတိုင်းမတက်ဘူးလားယောက်ျားရောမိန်းမရောအစိတ်မတက်ဘူးလား အာပရိသတ်ကြီးဒီဘာသာရောဟိုဘာသာရောယခုလိုတိုင်းနေကြတော့ယခုပြောတဲ့ထုံနဲ့ကြိုက်တဲ့အောင့်နဲ့နားတယ်ဆိုတာတွေတက်မလာဘူးလားအမေရိကန်လည်းတူတူဂျပန်လည်းတူတူအင်္ဂလန်လည်းတူတူတိုင်းရင်းသားလူမျိုးတွေအကုန်လုံးအတူတူပဲအဲ့ဒါပရိသတ်ကြီးပထဝီတက်ကပေါက်ပြန်လာရင်တောင်းလာတယ်တင်းလာတယ်ဟောလာပရိသတ်ကြီးမေဇာနာထောင်ခွဲလို့မရတဲ့တူညီချက်တွေကိုပြောနေပါတယ် နောက်တစ်ခါအဘောဒကမြတ်ဖောက်ပြန်လာပြီဆိုလို့ရှိရင်ဒီခန္ဓာကိုယ်ကြီးကဘာဖြစ်လာမလဲဆိုရင်ရောင်လာမယ်၊ကိုင်းလာမယ်၊ကြက်လာမယ်၊အာပရိသတ်ကြီးအရေးတစိုးစိုးတွေနဲ့ဖြစ်လာမယ်။အဲ့ဒီနီးနဲ့ရင်လည်းသေခြင်းတရားလည်းမယ်။ဟုတ်ရင်တင်းစောတက်ကဖောက်ပြန်လာပြီဆိုလို့ရှိရင်မဲပြီးခြောက်ပြီးအယိုးခြောက်ဖြစ်ပြီးတော့ဣဒ္ဓကြီးအပူတွေလောင်ပြီးတော့ ကျောင်းထဲပြန်တဲ့ကအတဏီတွေလောင်အရေးကုန်နေကွာတခါတရံကျတော့လည်းပဲသွေးလေးမလျှောက်လို့ခြေတွေလက်တွေအေးဆက်ပြီးတော့အဲ့ဒီလိုတောင့်တင်းပဲခြောက်ပြီးတော့သေပေါက်သေးွားရောက်ရလိမ့်မယ်ဒါကတင်းစောတက်ကဖောက်တယ်တကယ်လို့ဝါရောတက်ကဖောက်ပြန်မယ်ဆိုလို့ရှိရင်ကြံ့ပြီးပရိသတ်ကြီးအောက်ဆီဂျင်မိုက်တွေပေးရတယ်အသက်ရှူမွားလို့ပြီးတော့ချွဲတွေကြက်လို့ပရိသတ်ကြီးချွဲဆုပ်ဆက်နဲ့အမွှေးတွေပေးရတယ
တခါတည်းအသက်ပါသွားဦးနှောင်းသွေးကြောပြအဲ့တော့ပရိသတ်ကြီးသွေးကြောလေကြောတွေပြတ်နေအဲ့တော့ဝါယောဆိုတဲ့ဓာတ်ကြီးကဖောက်ပြန်ပြီးတော့လည်းပဲဒီခန္ဓာကိုယ်ကိုတနည်းနည်းနဲ့တို့ကိုတနည်းအသေးတတ်လိုက်မယ်ဓာတ်ကြီး၄ပါးပါတယ်တော့ဘုရားဘာသာလည်းအတူတူပဲအခြားဘာသာလည်းကျန်တဲ့လူမျိုးတွေလည်းငင်းနိုင်ရလားဒါပါပဲငင်းနေကြတာလူတွေကငင်းနေတာပါကောင်းပြီဟောဒီအယောသူဆိုတဲ့ကိုခန္ဓာကြီးကိုအနိစ္စလက္ခဏာဒုက္ခလက္ခဏာအနတ္တလက္ခဏာနေနဲ့ကြည့်လိုက်ပြန်တော့ကဲပရိသတ်ကြီးဘသူခန္ဓာပဲဖြစ်ဖြစ်မြဲတယ်လို့ရှိအလုံးဝဆင်းရဲပေါက်ပြန်နေတဲ့အတွက်ကြောင့်နောက်ဆုံးတော့ဒုက္ခဒုက္ခဒုက္ခချွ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 မလီဩသေးရတဲ့လူလေးကြီးပဲမှန်ရလား
สัจจามิญญีและดีใดแม้ชิมิญญีและดีใดแม้สีสิญญีและดีใดแม้เปญญาตาจีและดีใดแม้โอ้ปัญญามะตะและดีใดแม้โอสาปะจีและดีใดอะเสมิญอะเสนในอลัตตังกะบะรู้เนเนดีใดแม้โตอองเยอะจะบาซุนาวซงตะนี่ปะไรตะจีบวะนี่กงนาวซงอะเฉดีโกจีละเยซ้าเสียชีต่อและคันนังกะละมะคันพ้องเปียนในอะด้วยจองนักตีได้ดูเลยจีเวหมอบุล่ะเทวาวาศีวาวาโซบิ๊ดอซ้าไหนน้องน้อเปียวลุยาล่ะบ่ ကံတရားကမင်းအတွက်စကားလေးတလုံးပြီးပြင်အောင်ပြောဖို့မရလို့ဟိုမယ်ဘောလေးနဲ့နှကန်းဆော့ပြီးတော့ငတ်တရားဟုလားစားစရာရှိရတဲ့နမစားနိုင်မယ်နဲ့ငတ်တရားဒါနောက်ဆုံးအခြေအနေလေးကဲနောက်တစ်ခုကြည့်လိုက်စမ်းဘယ်သူပဲဘလို့အာနစက်ပြင်းလို့ဟုတ်လားအပြောပြောနိုင်တယ်ဟောနိုင်တယ်တကူဩဇာအာနာလွှမ်းမှုပါတယ်ပြောပြောနောက်ဆုံးတော့ပြည့်တဲ့ကြီးကံတရားကမင်းအတွက် စကားလေးတလုံးပြီးပြင်အောင်ပြောဖို့အခွင့်အရေးမပေးတော့ဘူးဆိုလို့ရှိရင်ကဲပြိတ္တကြီးပါစားဟာစီဟာစီနဲ့စကားလေးတလုံးတောင်ပြောင်ပြောနိုင်သေးလားဒါဆိုရင်အတရားလာပဲကဲနောက်တစ်ခုဘသူတွေပိုင်ဆိုင်မှုဘလောက်ပဲများများတိုက်ပင်နှလုံးရှိရှိဝိဉ္ဇဉ်ချမ်းမြေတယ်ဟုတ်လားဘလောက်ပဲပိုင်ဆိုင်ပါတယ်ပြောပြောတိုင်းပြိတ္တပေါင်းသူတော်ကောင်းလို့ ကိုကန္တာကူမမလုံနိုင်တော့တဲ့အချိန်နေနောက်ဆုံးတော့ပြိဿကြီးရေဆေးရုံကိုသွားဆေးရုံကနေမတင်လို့ပြန်ခေါ်လာကို့မှာပြိဿရေအောင်စီခြင်းပိုက်တယ်နဲ့အတိညာကမရှိတော့ဘူးအတက်ကလေးရှူနေရုံမရှိတော့တဲ့အဲ့ဒီအချိန်မှာတန်ဝေးကပွားများစရာကြီးလိုက်စမ်းပါပြန်ခေါ်လာပြီပြန်ခေါ်လာပြီမမလေးဂရင်လေးပေါ်တင်ထားရင်ဂရင်လေးပေါ်တေးရမယ်ကြမ်းမြေပေါ်ချထားရင်ကြမ်းမြေပေါ်တေးရမယ်ဟဲ့ငါကြမ်းမြေပေါ
เออบริษัทบางตัวบางตัวผู้ยิ่งชั่งยี่รีบเล่าไปมีอันนี้ไปใส่ผู้รีบเล่าไปมีอันนี้มาเลยสามารถเราสองจ้ารอชาวบีเล่ามีอันนี้มาเวทียาวารีไม่ยังล่ะดูได้ดีได้ไม่หมดล่ะเก๋ตีไม่มาโกงเงินเชิงลีเป็นตั้งบูชิกาตีตัวเองความมั่นตั้งบูมิชิโร เออตีนี้มันก็เก่งเชิงลีสุดเลยเขาเสียงเอามาบารีลูกนี่ทะเลกูบอกว่ากูเป็นลูกตามบูชายาทะเลสุดเลยเชื่อเลยกูดีกันนี่อารมณ์ดีเสียงน้าว่ามาเห็นเราไปได้ยังเออตามบูชีเรียบว่าสุดาน่าเลยจ้าวีเยอะนะตัวมาเย่กงจีสุดเลยเนี่ยดูดูเลยชีกันกงเนี่ยด้วยจังพยายามดีเลยพยายามดีเลยนั่งมาดีเลยกูดูมาดีเลยอาบูดูมาดีเลยไม่ได้จีมันดีบูละ เฮ้ยลูดีเลยบอกว่าเลยมามิมิเย่สิ่งเล็กๆลอนีบูจ้ามิมิเย่สิ่งเล็กๆมาทิ้งในหูจ้าฮัลโหลเขาว่าอีจูเป็ปเปียสีบีโอเอ็กซ์ซาร่ากามกงคันซาร่ามุยเซรีตูน่าทารีลองเนบีดูโลกาละยันตัวเมสุลูจีโนกูจูเนลีเบีลูบัวมิวซีซีดีกันเตียรีกาวนนนยาวลาเรสุราตบอบมาเยลามยา เออดารีฮะยิ่งสิ่งไรเนาะอารมณ์ไรแต่มาทำใส่เบียร์เนี่ยอะไรจุกขับเบียร์อะไรเฮ้ยจุกขับเบียร์อะไรสิลูดารีอารมณ์อะไรที่เป็นกองเป็นตาตองโคสุเรสกันดูเบียร์อะไรมามิมิสิ่งไรสวนอาบีร์เอ็ดเวจัง สวนสังเยรีมีมาปีโรลอกาจีโกสังชาวไนเนตาดนารโกสังชาวไนเนเนงานโกสังชาวไนเนกุยากุยากุเนเปตควิโกสังชาวไนเนสุดาเลเวที่สิ่งใจสวนยตัดดีมีมาบุเวมลาแล้วดีสิ่งนี้มีมาบุยันด้วยยกุบูระเดียรอดีมลูบุลาฮอริโยกานาโกยีดีดันเนอธรรมเฮซาร์เร อาลาอาหารพิบิยาดูแต่ยันนารีสุราสิ่งกุศลอาพิบิดาลูกมาบ้าสิ่งกุบาลูกบิดาก็ยังกูจีพยากรสิ่งกุศลอาพิบิดีเดบ้าบ้าเดเบระเบดีมโนสิ่งสุรามะกาวเนียมาพิโอดัดเดตบอชีเดแต่ธรรมะทุจริตไม่เต็มดุริยาดีอาเดโนมิมิเยสิ่งดังสิ่งกุศลอาพิบิดาลูกมาบ้าสิ่งกุบาลูกบิดาก็ยังกูจีพยากรสิ่งกุศลอาพิบิดีเดบ้าบ้าเดเบระเบดีมโนสิ่งสุรามะกาวเนียมาพิโอดัดเดตบอชีเดแต่ธรรมะทุจริตไม่เต็มดุริยาดีอาเดโนมิมิเยสิ่งดังสิ่งก
ည်
Pe phaya shin ga sait go dari ne saung ne sait go ba ne saung Hello go sait kle go dari da Wariya sai pinya ne shu myin sin yin thong da ba Kaung na lou da le sait ma kaung na lou da le sait lu jin da le sait ha ma lu jin daw bu so da le sait dora so da le sait dora ri pe lai ba bi so da le sait be အဲ့ဒါကြောင့်ဒုပရိသတ်များဗုဒ္ဓဝါဒအရာကိုးကွယ်ခြင်းဘုရားရှင်ကိုအားကိုးတယ်ကိုးကွယ်ပါ၏စည်းကပ်ပါ၏ဗုဒ္ဓံတရဏံကိစ္ဆာမိတရားတော်ကိုကိုးကွယ်ပါ၏စည်းကပ်ပါ၏ဓမ္မံတရဏံကိစ္ဆာမိသံဃာတော်ကိုကိုးကွယ်ပါ၏စည်းကပ်ပါ၏သံဃံတရဏံကိစ္ဆာမိမဆိုဘူးလားလူတိုင်းဆိုလူတိုင်းဆိုလေဒီကနေ့ပရိသတ်ကြီးအဲ့ဒီအတန်နဲ့တည်းလမ်းဆုံးလူတိုင်းလူတိုင်းပြိဿကြီးအတန်ထွက်သွားတာနဲ့ပြီးရောတကယ်တော့ပြိဿကြီးဗုဒ္ဓဝါဒအရာကိုးကွယ်ခြင်းဆိုတာဟာအဲ့ဒီလိုရွတ်ဆိုနေုံနဲ့မပြီးဘူးတကယ်ကိုးကွယ်ရာရောက်အောင်ပြိဿကြီးစိတ်ကကလေးကိုခွန်အားလေးတွေပြည့်ပြီးစွမ်းအားမြင့်တင်လိုက်စမ်းပါဘုရားကိုကိုးကွယ်တယ်စိတ်ကတယ်ဆိုတာတရဏဂုံလေးဆိုပြီးရှ िख ိုးဥချရရင်မဟုတ်ဘူးအဲ့ဒီလောက်တင်လမ်းမဆုံးပါနဲ့ဒါလည်းကုသိုလ်ရပါလေမရဘူးလို့မပြောလို့ဘူးဒီငါဖယားကိုရှစ်ခိုးရင်တင်တို့ရဲ့ကိစ္စတွေပြီးလိမ့်မယ်တင်တို့ဆူတောင်းတာတွေပြည့်စုံလိမ့်မယ်လို့ယက်ဗုဒ္ဓကဘယ်တော့မှမပြောခဲ့ပါဘူးစရဏကျင့်စဉ်ဘက်ကိုဦးလှည့်ပြီးတော့ပေးထားတယ်ဒါကြောင့်ဗုဒ္ဓဝါဒအရာကိုးကွယ်ခြင်းဆိုဒီမှာဓမ္မကိုမြင်အောင်ကျင့်သုံးခြင်းဖြစ်ပါလေတရားလက်တွေ့ကျင့်သုံးခြင်းဖြစ်ပါလေ။ပါတဲ့တရားကိုလက်တွေ့ကျင့်သုံးခြင်းဖြစ်ပါလေ။ဒီလိုဥစဉ်ဟောပြောချက်လေးတွေဒါဗုဒ္ဓမြတ်စွာဘုရားရဲ့လမ်းညွှန်ချက်။ဒါကိုလက်တွေ့ကျင့်သုံးခြင်းဒီပင်လေဘုရားကိုကိုးကွယ်နေရမရောက်ဘူးလား။တရားကိုကိုးကွယ်သံဃာကိုးကွယ်ရမရောက်ဘူးလား။ပရဏံကိစ္စာမိလို့ဆိုပြီးကြောပေးလုပ်ခြင်းရလို့ရင်ကိန်းပရိသတ်ကြီးကိုပဲပြည့်စည်မှာမို့လား။ဒီအဲ့ဒါပြောတာ။ဒါကြောင့်ပရိသတ်ကြီးမှတ်တာလုံဆောင်ချက်ကအဓိကဘာအဓိကပြန်ပြောပါဦးဘာအဓိကဒီအဲ့ဒီလုံနေနဲ့မြင့်တယ်ဆိုတာကိုယ့်ရဲ့စိတ်ဆွမ်းရည်ပေါ်မှာမူတည်တယ်ဘယ်ပေါ်မှာမူတည်လဲကိုယ့်ရဲ့စိတ်အရင်ချင်းအတတ်ပညာဒီပေါ်မှာမူတည်ပြီးတော့သူ့ရဲ့စိတ်စေတနာလုံဆောင်ချက်အားကောင်းရင်အားကောင်းသလောက်ပရိသတ်ကြီးဟောဒီစေတနာအပြည့်နဲ့တည်ဆောက်လိုက်ပြီကံတရားအပြည့်နဲ့တည်ဆောက်လိုက်ပြီဆိုလို့ရှိရင်ကမ္မဝိပါကကံရဲ့အကျိုးဆက်ဆံပရိသတ်ကြီးတောင်းဆိုเสียမလိုတော့ဘူးမလိုတော့သမင်းစားလူတိုင်းဝါတယ်လို့မသိဘူးလားတကယ်မစားရင်မဝါဘူးမန္တုပ္ပကြီးဘေးချတာတောက်ရင်အားရှိတယ်လို့မသိဘူးလားတကယ်မတောက်ရင်ဘာမှရှိပါဘူးဒါကြောင့်ဒုပရိသတ်များဦးဇင်းတို့လည်းဟောယုံနဲ့မပြီးပါဘူးပရိသတ်ကြီးလည်းနာယုံနဲ့မပြီးပါဘူးမသေးမင်းမခေါ်ခင်အချိန်လေးကိုယ်အတွက်ဒီလားသူ့အတွက်ဒီလားဒါတွေစဉ်းစားပြီးပရိသတ်ကြီးကိုယ့်ဘဝကိုအောင်မြင်အောင်ကြိုးစားရမှာပါစောစောကပြောထားတယ်ဘဝနေကောင်နောက်ဆုံးအခြေအနေလေးကိုသိထားရင်ဘာမှဆုံးကင်တားเสียရလည်းမလိုဘူးတွဲတန်းเสียရလည်းမလိုဘူးနောက်ဆုံးတနေ့ပြိဿကြီးဘယ်ပုဂ္ဂိုလ်ပဲဖြစ်ဖြစ်ဘုဇင်းတို့နဲ့သိတဲ့မိုးကုတ်ကတကံတရား3,000ကျော်လောက်တန်းနဲ့ဗရမယလုံးတစ်လုံးလက်ထဲဆုပ်ပြီးသိသွားတာပဲဒါသူ့အတွက်အာမခံချက်ဆိုပြီးသိထားတာပဲထားခဲ့ရတာပဲမဟုတ်လားနောက်ဆုံးသူတေတော့သူ့ဟာသူ့ဥယျာဉ်ချမ်းမြေတွေဘလောက်ပဲပိုင်ပိုင်ဘုဇင်းပြောထားပြီး6ပေလောက်ကရင်လေးပေါ်မှာသိသွားတာပဲတပည့်တွေအချမ်းရံနေတဲ့ဩဇာအာဏာညောင်းလိုက်တာနောက်ဆုံးပါဇတ်ဟာစီဟာစီနဲ့စကားလေးတခွန်းတောင်မှသူပါပြောခြင်းလည်းမသိဘူးမပြောနိုင်တော့ဘူးသေသွားတာပဲလူတိုင်းကဒီတိုင်းပဲသွားကြရမှာပဲအဲ့တော့သေမင်းမကောခင်အချိန်လေးမှာကိုယ်ဘဝကိုယ်ခန္ဓာကိုယ့်ရဲ့စီစဉ်ကိုယ့်ရဲ့အတတ်ပညာကိုယ့်ရဲ့စိတ်ဓာတ်ခွန်အားတွေလောကကြီးကိုစောင့်ရှောက်ခဲ့မယ်သာသနာတော်ကိုစောင့်ရှောက်ခဲ့မယ်နိုင်ငံတော်ကိုစောင့်ရှောက်ခဲ့မယ်သာသနာတော်ကိုစောင့်ရှောက်ခဲ့မယ်ကိုယ့်ရဲ့ကိုယ်ရွာကိုယ့်နိုင်ငံကိုယ့်လူမျိုးကိုယ့်ဘာသာယဉ်ကျေးမှုဒါတွေကိုပရိသတ်ကြီးရေအကောင်းဆုံးဖြစ်အောင်စောင့်ရှောက်ခဲ့မယ်နောက်လည်းလည်းပြောရင်ပရိသတ်ကြီးကိုနေသွားတဲ့မြေကြီးပေါ်မှာနေသွားခဲ့တဲ့အဖို့အခအဖြစ်ငါပေးခဲ့မယ်
Peri luli senza biro tambut le on lo ye Preta ji magamula Ilu adinya ne hale saibe mona Yagu Preta ji Saita bhimabo yen adwe bhyantin bini baare Peri lu adinya miore ne goye nalona ma Keini on di saupa Piyangwi biwa Leti laina chinto ma Dhamma dali ye Nyabouda gu ku kwere niyama Nyaswa bhiya ye eluro cha กูเวียยาวเดบ่มาเยลาบริดาจีพระเจ้ามาพระยาโกเชโกนี่ยพอละเต็นโลเยกฤษะพี่เดสุริปิสงมาเดโลเมียบูดากะเบร่อมาบ่ย่อบ่าวสรณะบักโกกูแลพี่เดถ้าจังโหราวาระอะกูกวยจีโสดีมาธรรมะโกอะละเล็ดตรีเมียนอองจิตตงจิเป็นဖြစ်ပါတယ်ဆိုတာအားလုံးပြည်သားနားလည်သဘောပေါက်ပါဒါဝုဒင်းကခင်မိတဲ့စကလုံးလေးနဲ့ เนาะเจตนาสารันเลโกဟာလာအမိပြုပြီးပြောင်းပေးလိုက်ပါတယ်လုံးဆောင်ချက်ကအဓိကဟာအဓိကဟုတ်ပြီရှင်လေးလှုပ်တယ်လက်ကလေးလှုပ်တယ်ခန္ဓာကိုယ်လေးလှုပ်တယ်ဆိုတာကစသည်စိတ်လှုပ်လို့လှုပ်တာဒိဋ္ဌာကြီးဘာလှုပ်လို့လှုပ်တာခန္ဓာလည်းတယ်เนาะဝိညာဉ်ဒီတွားရန်စိတ်ကြစားမေဝဆိုတဲ့အဘိဓမ္မာပါဠိစလုံးရှိတယ်အဲတော့ စိတ်လှုပ်လို့ခန္ဓာကိုယ်လှုပ်ဤစိတ်ကကောင်းရင်ဟုတ်လားလုံးဆောင်ချက်ကလည်းဘာဖြစ်ကောင်းနေနားလည်တယ်နော်ဖြည်းဖြည်းချင်းမှတ်ထားပါရှေ့ဆက်ပြီးသွားပါပါတရားစင်ကိုချိတ်ဆက်ပေးနေပါတယ်ယခုတရားဝင်ရောက်လာတယ်စိတ်ရောက်လို့ရောက်တာဒီခန္ဓာကိုယ်ကြီးလှုပ်လို့နဲ့ရောက်လာတာစိတ်မရောက်ရင်ဤဒီကြီးနားလည်ပြီ ရှင်းဆက်သွားမယ်တမလွန်ဆိုတဲ့ခကြီးကဲဒုပရိသတ်များယခုစိတ်ကတရားဝဲကိုပို့တော့ပဲရောက်မဟုတ်တဲ့နေရာပို့ရင်ဒီတလောက်ပဲထားစိတ်ပို့တဲ့နေရာမရောက်ဘူးလားတမလွန်ဆိုတဲ့ခကြီးမှလည်းစိတ်ပို့လိုက်တဲ့နေရာရောက်မှာအဲ့ဒါကိုဦးဇင်းတို့သိချာတရားတော်ဟောထားတယ် စိတ်ဆိုတာဘဝပုံရိပ်စိတ်ဆိုတာကိုယ်စိတ်ကပြိတ္တိကြီးအပယ်၄ပါးကိုပို့လိုက်ရင်ဘယ်သွားမလဲ။နတ်ပြည်ပို့မှာမြမပြည်ပို့မှာနိဗ္ဗာန်ပြည်ပို့မှာယခုဟောတာတော့လွယ်တယ်။ပြိတ္တိကြီးလည်းပြေဖို့လွယ်တယ်။အပြောလွယ်။ရှင်းပြရရင်အပယ်၄ပါးကိုယ်စိတ်နဲ့ကိုရောက်တယ်ဆိုမှတော့ဘယ်ပို့မှာတော့မပြောပြဘူးလား။ မဘိုးဘဲနဲ့ရောက်နေတဲ့ပြဿနာရှင်းရမှာဘယ်သူမှတလေးဆံမဖြစ်ချင်ဘူးဒါပေမဲ့ယခုလက်တွေ့ပြောမယ်လူတွေနဲ့တလေးဆံပဲအများအိမ်တော်စုတစုအိမ်တော်စုသရင်ကောက်ကြီးလိုက်၄၅၆၆ခေါင်းတရာကိုရောက်ဆဲဒီအိမ်မှာမိကပ်ပြီးနေတဲ့မျက်စိနဲ့မြင်ရတဲ့တရဝါတွေရောမမြင်ရတဲ့ဘိုးဘွားတွေကစားတွေ့ကြည့်လိုက်စမ်းဘယ်ပြိတ္တကြီးတိုင်နေတယ်တွေ့ကြည့်လိုက်စမ်းရေတွက်လို့ရသေးလားဒါဆိုလို့
ကျောင်းစံနဲ့လမ်းတကောင်းကျောင်းတိုင်မှာဟောပါတယ်တွေးမြင်ပြီးတော့ဘဝတစ်ခုအကြောင်းဆိုပြီးတော့အဲ့ဒီမှာဦးဇင်းကဘလောက်ဒီပြောတော့ဆိုလို့ဟင်းရွက်ကြော်လေးတကွက်စားခြင်းလို့ကြော်ရတဲ့ဒိသာတောင်မှာပရိသတ်ကြီးရေးဆေးရတာနဲ့ဘုဒ္ဓဆေးတွေကိုအောင်စိန်ထားရတာနဲ့ဟိုနှောဖတ်ပြီးတော့ပရိသတ်ကြီးဒီဘုဒ္ဓဆေးကြီးတွေအချိန်တွေပင်အောင်လုပ်နေရတာနဲ့ဟင်းလေးတကွက်ဖြစ်ပေါ်
เฮ้ยว่าจอดได้เชิงอ่ะเปลี่ยนยะหนูล่ะเทพบุตรจี้ๆพุ่งปุ๊ดได้เชิงอ่ะเปลี่ยนยะหนูล่ะเอ้อน่ะไม่ย่อเลยล่ะเนี่ยไหนย่ะล่ะนี่ตะนี้กုံลูกปริตัญญีงาอั่วบรรณัจจตาปุรุยะไล่ตะเลยสุดแล้วอดุ้ยเลยเว้ไม่ရှိหูทีโลเนี่ยဖြတ်ตั้นဖြတ်ตั้นပြီးတော့ลาแกจ้ะรู้อยวยฤาเลยกုံมาบีจ้ํามาฤาเลยปาทวาบาบีฉันน่ะอ๋อပြည့်สงอ๋อลงไล่จ่ายอ่ะล่ะกုံจုံยงกันบีลูดาฤาเยกบามาเนยอ
ဒီနိုင်ကြပါပြီနေနိုင်ကြပြီဆိုတော့ညာလေတတန်းကြည့်လိုက်တော့ဖိတ်မကြတော့ဘူးက
ကံတရားဆိုတာမပြောနဲ့မနဲ့ပြန်တော်မသေးကြဘူးနာတတန်းကိုပြောနေတယ်ဒီကြားထဲမှာပြိတ္တိကြီးခန္ဓာကိုပြန်ကြည့်ပြန်တော့လည်းပဲမျက်စိရမကောင်းဘူးနားမကောင်းဘူးခါမကောင်းဘူးဟိုကမကောင်းဘူးဒီကမကောင်းဘူးအာစီကြိုးဝင်လာပြီးသွေးတို့ဝင်လာပြီးအဆုတ်တဲ့အသေးတဲ့ကြောက်တဲ့ဟိုကမတည်ဘူးဒီကမတည်ဘူးစားစရာလည်းမတည်တာတွေများပြီးဖယ်လိုက်ရတာတွေများပြီးခန္ဓာကိုယ်ကလည်းမကောင်းတာတွေများပြီးနောက်ဆု
ตัวเปลี่ยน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 เปลี่ย
ดีแลงจ้องบ่ก็ย่องออกชอกบาเยกุสิทธิ์ติวุโดมิมิเยบวชสิทธิ์ติวุโดอธิกปรานะจะเลยสิทธิ์เยลุ่งส่งเจ็ดเดียวเยกุเปลี่ยนเปลี่ยนไปบ่ลั่นหย่อนเจ็ดไปนี่บาเลยสิทธิ์ก็หนีไปแล้วซ้วยซ่องลุเตียาเวก็ย่องออกนาเกบาบี แต่เมื่อสุดเลยบอกว่ามีมาเลยเว้ยอเปรีบ้าไม่เย็นเลยสัมปิจาตุระเก้ตุ้มมาไม่ตัวเจียมเอาถ้าเป็นไม่ปริจาจีลูกสองเจ้าลูกสองเจ้าก็อธิการลูกมาถ้าปาดีก็อเปรีบ้าหัวรู้มาไม่ตัวเจียมถ้าเป็นไม่ปริจาจีลูกสองเจ้าก็อเปรีบ้ายาวผู้พิมพ์นี่เลยสุดลุ่ยเย่ไม่ตัวเจียมมุสุลุ่มไม่ยาวผู้ กูเล่าที่เอลูกกูดาวน์อยู่อะไรสุดเลยตัวเว้ยกูอากูดูกูดาวน์อยู่อะเขามีไปด่าประตูมันไม่พิชิตไปด่าสุดละไปเย่ลงมาท่าไปด่าสุดละสาเล่ไปเล่มาเราไปด่ากันดีบ่เบียเราอยากให้เบียดเลยดูมีอะไรเอาเขาอะไรกูเบียอันนี้จะส่งดูมีอะไรเบียดเลยอันนี้จะส่งกันไปด่าสุดละไปเย่ไปเย่ก็ยังไม่เจ้ากูละ กูเลยจีเจ้าหนีเลยจะเนี่ยนะดูเฮ้ไปเย่เก๋ดีแต่เย่ฮะพี่เชนลูกพี่ด่ามาฮู้เอริแต่เย่เด็กกูไม่รู้ยังไงตัวไม่ดีเลยสันไม่รู้แต่เย่พี่ด่าพี่เชนลูกพี่ด่าน่าดูสิโรเพื่อพี่เชนมาโรมยาพัดอาศัยไม่รู้มาจากพี่ด่าเลยสวยเกลือบอบยาพัดสวยตมีสวยพี่สีสวยเอาละสาวสวยไปใส่บุรีสวยหัวสวยดีอาสวยสวยเจียสวยไรแต่จีสวยแต่เย่สวยจีแต่เย่จี อาเช่นนี้เมนูเอริโลดัตนาเบย์ดัตนาเบย์ดัตน้องยีเน่มันมีของลูกสวยจีโร่เตยีจีเลมีเอาล่ะธรรมดีดูเลยทั่วไปเนาะเขามีเอร์ดีเตยีฮะบ้าเจ้าพี่เตลีโลกสองเจ้าก็สวยเกลือพี่ท่าบ้าเตยีโร่มาพี่เจมูดาเอาล่ะไปได้สวยแล้วเจ้าพ่อพี่เกเร แต่ยังไม่เกเรแต่เราลูกสองเจ้าก็อดีตก็สุดาบริตาจีพอเรียนตัวเองหมดละแต่เราแต่ยังไม่เจ๊จริงมาสวยเนี่ยยังดูแลเจ้าเด็กแต่ยังเจ้าเสียไม่รู้กูว่าแต่ยังพี่มาเจ้าว่าละที่ชาวเดียร์นั้นเขาแต่ยังก็บริตาจีโอ้อาเซนลาเน่ด้วยบีเจ้าหนีเลยตัวเว้ยเนาะมุสลิมยิมบูไม่ยอมมาเจ้าบูลาลูมาไม่เนี่ยเจ้าเลยบูดูเด็กเจ้าถามเนี่ย เจ้าหลุยเจ้าไปอ่ะไปรู้มีบุหรี่ลงตัวมาดูวุ้ยเสียเจ้าหลุยมาเนี่ยไล่เจ้าดาวคุ้มเลยมันมีบุหรี่แต่ไม่ไปได้ใจเย่เอาละเจ้าถามไหมถ้าโยโย่ดาราเดียวแต่ไปได้ใจเลยไม่เจ้ากูละอีฮัลโหลเจ้ามีอะไรเจ้าหลุยมีบุหรี่อีเจ้าจีนมีอะไรไม่มีบุหรี่ สิ่งนี้เว้ยทำไมเลยสวยกากันยี่เป็นเนี่ยเนี่ยโอ้เล่นโน่นนี่อะไรเว้ยสกุลน้องจีเด็กทำไมเด็กยังไม่พอตุ้มยังเจ้าบุตรเด็กเล็กดูเลยมีบุ๊บเขาเรามาละคุณเจ้าโอ้กันมาลูกบ้านมาตัวบิดอ่ะเดี๋ยวเราโก้ดูมังกรีกันเสียเราโม่โซบิดอ่ะโฮมาเต็งยาวเนี่ยมาดูว่าเลยทั่วมีอาการเดินไปทาราโบเลยไอ้เราไอ้อาการเดินเช่นเอามาเลยเช่นเอามาเลยเป็นลูกทาราดูว่าดีเช่นเอามาซาบิกับยีลาตายทาราดีกับยีลาตายทาราดีเด็กพวกเวลอนดูอันน
चाउ ना हो ना ऐसा ब्रेन
ดีตะเยอ่ะบ้าจองเพดเลยอซวยจองเพดตาเปียบ้าจองปริตัยจีตะเยก็กูไม่มีรู้เว้ยเนี่ยสึกกูเนี่ยเนาะตูเมียจองโหลไล่จองนี่ล่ะบะดูมาแล้วไม่มีรู้กูเนี่ยไอ้เราปริตัยจีฮอล่าดอลลาร์ดองลาร์โมชุบนิเวนฮอล่าลูกแยกแต่เนี่ยเผ่ตัวมะลีเดียวแท้เมียเผ่ตัวเองมะลีจองไล่ตาฮอล่าอีดีวีดอลแล้วจองนี่จองเมียเพลโหลเพียตําบุรีก็แล้วเบยยောက်โหลยောက်มาไม่ดีอะเบยก็แล้วเบยยောက်โหลยောက်มาไม่ดีไอ้หลูนี่ไม่ผิดพูล่ะ
ကာပြီးတော့ပြိတ္တကြီးဖနကနေပြီးကြောကိုပြန်ပက်ပြန်ပက်တဲ့အခါတော့အဲ့ဒီမှာဟေတုပစ္စယောယောအဲ့ဒီမှာမလီကတော့တရားချောက်ပြီးနောက်ကတဲ့နဲ့ပက်ပြီးတကယ်တော့မဟုတ်ဘူးဟလာကိုဖနကကိုတဲ့ပြန်ပက်နေတာနောက်ဟေတုပစ္စယောနေပြီးတော့ပက်တယ်ပစ္စယောပက်တယ်ပစ္စယောပက်တယ်ပစ္စယောဆိုနောက်ကြတော့ကရောင်းကြိုက်ပြေးရော အဲ့တော့ပရိသတ်ကြီးကသူကဘာပြောလို့မလီမတရားချောက်တာတရားချောက်တာဘယ်လိုပဲချမ်းသာအမလီညောင်မင်းကြီးပေါ်ဟိုရှူရှူရှူရင်းနဲ့ဘယ်လိုမလီသဲနဲ့ပက်တာဟောအဖြစ်မှန်ကိုမသိဘူးအဲ့တော့တယောက်ကစကြောက်တာအကုန်လုံးကြောက်တရွာလုံးကြောက်တနယ်လုံးကြောက်ကဲပရိသတ်ကြီးဒီလိုတွေရောမရှိဘူးလားအေးရှိတယ်ဒါကြောင့်ပရိသတ်ကြီးစိတ်ကူးနဲ့ကြောက်တာအေးအဲ့ဒါကဘာမှပြဿနာမရှိဘူးယခုဦးစင်းဟောနေတာကလားရက
ဒီမှာလို့ရှိရင်လုံးဆောင်ကြလဲမြင့်မာမယ်တကူတော့ပြိတ္တကြီးရေလောဘတဏ္ဏဆိုတဲ့အစွဲနဲ့ဟုတ်လားငါငါဥစ္စာဆိုပြီးတော့ချုပ်ကင်ချုပ်ကင်ထားပြီးနောက်ဆုံးဒီမပြေနိုင်တဲ့အတွဲကြောင့်ဒီအစွဲကြောင့်အဲ့ဒီအစွဲကတရေဘဝကိုပို့လိုက်တာရောက်ချင်လို့ရောက်သွားတာလားအစွဲမပြုတ်လို့ရောက်တာလား ဒါဆိုရင်ဦးဇင်းပြောတဲ့စကားပေါ်လွင်ပြီပါအဓိကဒေစိတ်ကအဓိကအဲသူရဲ့လုံဆောင်ချက်ကစွဲမနေဘူးလားနှစ်စွဲတော့တရေပေါ့ကိနောက်တစ်ခါတချို့ဝေဒနာတွေတက်လာတဲ့အခါမှာဓာတ်ကြီးလေးပါဖောက်ပြန်လာပြီဆိုတဲ့အခါမှာစိတ်ကသိမခံနိုင်ဘူးဘယ်လိုသိမခံနိုင်လဲဆိုတော့ဝေဒနေဒေဒနေပဲကွာခံစားနေရတာ သိရင်သိရမှာလေကွာသိရေကွာမပြောဘူးလားဒေါသအဲ့ဒါပါခေါ်လေဒီအဲ့ဒီဒေါသစိတ်နဲ့များသိသွားလို့ရှိရင်စဉ်းစားမယ်ငရဲပဲအဲ့တော့ဒီဒေါသဆိုတဲ့စိတ်ဒေါသကစိတ်မှာဝင်ပူးပြီးပြိတ္တာကြီးဒီဒေါသနဲ့ဟုတ်လားသိသွားတဲ့အတွက်ကြောင့်သူ့ရဲ့လုံဆောင်ချက် နော်ကိုစိတ်တန်တဲ့ကိုပြုပြင်ပါတော့သေမင်းမခေါ်ခင်အချိန်လေးပါသေတကြီးအခွင့်ရေးကဘယ်လောက်ရမလဲသေမင်းမခေါ်ခင်အချိန်ကလေးပဲရပါတယ်ပြန်ပြောပါဦးအခွင့်ရေးဘယ်လောက်ရမလဲသေမင်းမခေါ်ခင်အချိန်ကလေးရပါတယ်သေမင်းကဘယ်တော့ကောမယ်သိရလား ဒီမှာတော့မသေးကြဘူးလားသိကြတယ်အဲ့ဒီလိုအသိဉာဏ်ဤနဲ့ဘဝကိုမြင့်တင်ပေးမှအလားလည်းလူပြည့်ရာရုံးနဲ့အတိပဲပြည့်ပြည့်ဝဝပြိတ္တကြီးရရှိခံစားကြရပါလိမ့်မယ်ဆိုတာကိုရှုမြင်သုံးသပ်ပြီးယခုချိန်ကစရွေးဒီတရားကိုနာကြားပြီးတဲ့အချိန်ကစပြီးဘဝလက်ကျန်အချိန်တွေမှာမိမိရဲ့စိတ်ကလေးကိုသတိတရားပညာတရားတွေနဲ့မြင့်တင်ပြီးကြိုးစားရွေး အစစ်မြင့်တဲ့စိတ်စိတ်ကိုအကောင်းဆုံးဖြစ်အောင်တည်ဆောင်၍အကောင်းဆုံးဘဝတွေကိုရရှိရောက်ရှိအောင်ဆောင်ရွက်နိုင်ကြပါစေဟုပရဏသူအခါကပြုလျက်သာရုတံအောင်နေပြီအောင်ဘိသိသောတော်မူနိုင်ကြပါစေဂုံတည်း လူရှင်မိသားစုများဖြစ်ကြပါသောဦးမြအောင် ဘုမောင်တော်တန်တော်ရောအရှင်ဇူရီဤကင်းကြီးတော်ကျောင်းအမှုသားကြီးကုသန်းဆောင်မတင်ပဲအာတင်မျိုးဆောင်ဆင်လင်းတိုင်းမိသားစုတို့တူအားလုံးတော်တရားရှိခင်သူတော်စင်မြန်မိမိတို့လူတန်းသားများလူတို့ကောင်းမှုအဆွေဆွေကိုရေစက်ချအမြဝကြပါစို့ကရေစက်ခွက်ကိုင်းအားလုံးလိုက်စို့ဤတံမေပုံမြန်ဘောရိညာနတ္တပစ္စယော ဟောတုရှင်ဘုရားဘုရားတပည့်တော်တို့သည်တရားချစ်ခင်သူတော်စင်တို့အားဓမ္မဒါနတရားအလှူငါးညတိုင်တိုင်း
Siranashin, Lune Maumemia, Gonzano Adema, Chimu Jembaye, Tarakwe Biu, Peluvahi, Simbiya, Yaneyagu, Lurayado, Dana Gudo, Saudi Yado, Dila Gudo, Wamya Yado, Bawana Gudo, Igamuri, Nevayaoja, Achido, Tawaban, Kibazidari, Nigudo, Abubagago, Yetushin, Migin Pagi, Sayataka Duha, Asatayu, Lose the Bo, Lose the Bo, Tadawa Mounduha, Ye Amya, Wingamago, Amya Yaya, Jose Namya, Chanda Jari, Wanda Jari, Pijama Zedo, Kudo Amya, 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 Yura Munya Bagola, Tadu, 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 Kudo Amya, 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 Yura Munya Bagola, Tadu, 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 Kudo Amya, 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 Yura Munya Bagola, Tadu, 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 Tadu